ဒီနေ့သာသနာတော်နေ့2569ခုနှစ်ကိုဇာတိကေ2003ရာခုနှစ်ဆယ်ကိုခုနေုံလာဇာ6ရက်2069ခုနှစ်ငါးလပိုင်းသုံးတတိယပုဒ္ဓဟူးနေ့ညချမ်းခါကာလမှာရန်ကုန်တိုင်းဒေသကြီးရန်ကုန်မြို့မရန်ကုန်မြို့နယ်ရှစ်မိုင်မဆူရင်ရွှေကျန်တိုက်တဲ့တွင်မှာဆင်းရဲခြင်းပါကြတဲ့ ဓမ္မဒါနဓမ္မပူဇာတရားဝဲသမဲမှာဒီကနေ့ညတရားဝဲမှာဒီလူရှင်များဖြစ်ကြတဲ့ဓမ္မကြီးဒေါ်နုနုဝေသာကိုနိုင်မိုးအောင်ကိုမင်းရာဇာမတ်သက်သောမောင်ကျော်စင်လင်းဝန်သက်ရှင်အထေကျုပ်မိသားစုတို့ရဲ့ဓမ္မဒါနကောင်းမှုကိုအကြောင်းပြုပြီးတော့ အလုံးတော်တရားနာပိဋကတ်တော်ကောင်းတို့မြတ်စွာဘုရားဟောကြားတော်မူခဲ့တဲ့တရားဒေသနာတော်တို့ကိုနာယူကြည်ညိုခွင့်ရကြတယ်။ဦးဇင်းတို့လည်းပဲမြတ်စွာဘုရားဟောကြားတော်မူခဲ့တဲ့တရားဒေသနာတော်တို့ကိုဟောကြားခွင့်ရပါတယ်။ဒီတော့ဒီကနေ့ညတရားဒေသနာတော်မြတ်ကိုနာယူကြည်ညိုကြဖို့ရောက်ရှိလာကြတဲ့ပိဋကတ်တော်ကောင်းတို့ကိုဦးဇင်းတို့ဘာတရားဟောဖို့လဲကြလာလဲဆိုတော့ အရှင်အနုရုဒ္ဓမထေမြတ်ရဲ့အကြောင်းကိုဒီကနေ့ညဟောကြားမယ်နားကြမယ်နော်အဲ့တော့ဦးဇင်းတို့ဒီမှာတရားပွဲ၆ညရှင်သာရိပုတ္တရာမထေမြတ်ကြီးရဲ့အကြောင်းက၂ညရှင်မောဂလမထေမြတ်ကြီးရှင်မကန္တမမထေမြတ်ကြီးမနေ့ကရှင်အာနန္ဒမထေမြတ်ဒီကနေ့အရှင်အနုရုဒ္ဓမထေမြတ်ရဲ့အကြောင်းလောကတတထောင်ကို ကြည့်နိုင်မြင်နိုင်တဲ့ဒိဗ္ဗစကုအဘိညာဉ်ရတဲ့အတွက်ကြောင့်ဒိဗ္ဗစကုအဘိညာဉ်ရှိကြတဲ့ယန္တိထဲမှာအသာဆုံးအမျက်ဆုံးဧတတဲ့ပွဲစုစကုတော်မူခဲ့တဲ့အရှင်နုရုဒ္ဓမထေမြတ်ရဲ့အကြောင်းနာယူကြည်ညိုကြမယ်နော်ဒီတရားဒေသနာတော်ကိုမဟောကြားသေးခင်မနာကြားသေးခင်မှာတရားတော်အလုံးကိုဟောကြားတော်မူခဲ့တဲ့ဘုရားရှင်ကိုယ်တော်မြတ်ရဲ့အင်မတန်အေးချမ်းကြည်လင်တော်မူတဲ့မဟာကရုဏာကို တိဇာတရားလုံးစုံကိုတည်တော်မူမြင်တော်မူတဲ့သဗ္ဗညုတညာတိဟုသောပညာကိုဒုမာကရုဏာကုံပညာကိုနှစ်ပါးစုံတို့ဖြင့်ပြည့်စုံတော်မူတဲ့ဘုရားရှင်ကိုယ်တော်မြတ်ကိုယုတ်သိမြတ်တို့ရှိခိုးပူတော်ကြအောင်စုအလုံးလည်းဥချီမှုပြီးတော့အာယုံပြုကြရအောင်ကရုဏာတိတလဟရယံပညာဘေဇောတဝိယတမောဟဓမ္မ တဏ္ဍရမရလောကကရုံဝန္တိတုကတံဂတိဝိမုဒ္ဒံကရုဏာတိတလဟရယမဟာကရုဏာတော်ဖြင့်အိမြလိုစိန်နှလုံးလဲရှိတော်မူဝါဘေထသောပညာဘေဇောတဝိယတမောဟဓမ္မအရဟတမတိဟုသောအယောင်အလင်းဖြင့်အဝိဇ္ဇာတိဟုသောမိုင်မောင်ကိုဖယ်ခွာတော်မူပြီးထသောတဏ္ဍရမရလောကကရုံ လူနှံ့မြတ်သတ္တဝါအနန္တတို့၏ကြောက်တီးတန်းတို့လေကရုပြုရာတရှူရီသောဆရာသခင်လည်းဖြစ်တော်မူပါဗေဒသောဂတိဝိမုဒ္ဒံဒီဝမနုဿန္တိရယနေဗေဒတရိစ္ဆာလာယအရှိငါတံသောဂတိတို့မာလီထိုသည်ဖြင့်ကင်းလွတ်တော်မူပြေဒသော ဘုရံဒိသာလေးယတရားမြတ်ကိုလက်ပေါ်တင်တာဗြဟ္မယံခဲ့သူပြသတင်တဲ့သိမြင်ပေတဲ့ဘုရားရှင်ကိုယ်တော်မြတ်ကြီးကိုမေယံတရားဟောပုဂ္ဂိုလ်တရားနာပုဂ္ဂိုလ်ခေါ်ဆိုပညာပရမမမှုရှုဒံတဲ့ဖြာဖြစ်ကြပါသောဖရာတပည့်တော်တို့သည်ဟိုနေဝနာမှာကာယဝဲစီမနောကြည်၍တုံးနေတော်ရပနာမဖြင့်ဒုက္ခယောကျိုးလက်ဆုံးမူကရှိခိုးဥညုပါ၏မြတ်စွာဘုရား ရှင်နုရုဒ္ဓမထေမြတ်ရဲ့အကြောင်းနဲ့စတင်ပြီးတော့နာယူမှတ်သားကြရအောင်ဗျာ။ဘယ်ဟန်ဒီဦးဇင်းတို့စတင်ပြီးတော့ပြောခြင်းတော့ဆိုတော့မထေမြတ်ကြီးဒီဒိဗ္ဗစကုအရာမှာဣတရေရဖို့ဆုတောင်းတော်မူခဲ့တဲ့ဘောဂါစပြီးတော့ပြောကြည့်ကြရအောင်။
ဘုရင်တို့အဂတဝကအရှင်မြတ်တွေဆိုလို့ရှိရင်တသိန်းချင်းနဲ့ကဘာတသိန်းပါရမီဖြည့်ရတယ်။ဣတရေရတော်မူရတဲ့မဟာတဝကအရှင်မြတ်ကြီးများဆိုရင်တော့ကဘာတသိန်းပါရမီဖြည့်ရတယ်လို့ပေတတို့မနေ့ကမှတ်သားခဲ့ကြတယ်နော်။တော့ဒီအရှင်မြတ်ကလည်းပဲမဟာတဝကတပါးဖြစ်တဲ့အတွက်ကြောင့်ကဘာတသိန်းပါရမီဖြည့်ရမယ်ပေါ့။တော့လွန်ခဲ့တဲ့ကဘာတသိန်းထက်မှပွင့်တော်မူတဲ့မြတ်စွာဘုရားကဘဒုမုဒ္ဒရာမြတ်စွာဘုရားမဟာတဝကစုပန်တော်မူကြတဲ့အရှင်မြတ်တိုင်းအရှင်မြတ်တိုင်းဒီဒီဘဒုမုဒ္ဒရာမြတ်စွာဘုရားရဲ့ထံတော်ဘာမှာပဲစုပန်ခဲ့ကြတာ။ဒါကြောင့်အခုဒီအရှင်အနုဒာလောင်းဖြစ်တဲ့အရှင်အနုဒာရဲ့အလောင်းလျာဟာလည်းပဲဘဒုမုဒ္ဒရာမြတ်စွာဘုရားရဲ့ထံတော်ဘာမှာပဲဒီမဟာတဝကစုကိုပန်ခဲ့တာ။ကတုစုပန်တဲ့ဘဝတုန်းကသူဟာချမ်းသာကြွယ်ဝတဲ့တတိတယောက်ဖြစ်တယ်လို့ဆိုတယ်။အဲ့ဒါဒီနေ့မြတ်စွာဘုရားရဲ့ထံတော်မှောက်တရားနာရင်းနဲ့ရောက်တဲ့အခါမှာဒိဗ္ဗစကုအရာမှာဣတတဲ့ထားတော်မူပြီးတော့ယဟန်တစ်ပါးကိုမြတ်စွာဘုရားကချီးမြှောက်တာကိုသူမြင်ရတယ်။အဲ့ဒီမှာပဲအဲ့ဒီဒိဗ္ဗစကုအဘိညာယာမှာဣတတဲ့ရတဲ့ယဟန်ကိုအကြပြီးတော့အဲ့ဒီတကြွယ်ကအဓိကာရကုသိုလ်ကောင်းမှုတို့ကြီးများစွာပြုတ်ပြီးတော့တဆူသူသောဘုရားရှင်ရဲ့လက်ထက်မှာသူလည်းပဲဒေဝစကုအပင်ညင်ရတဲ့ယဟန်တော်တစ်ပါးဖြစ်ပြရစေလို့အဲ့ဒီစုကိုသူပန်ခဲ့တာအဲ့ဒါဘုဒ္ဓမုဒ္ဒရာမြတ်စွာဘုရားကလည်းပဲအန္တရာယ်မရှိပြည့်စုံမယ်ဆိုတာကိုသိတော်မူမြင်တော်မူတဲ့အတွက်ကြောင့်သင်ဟလာမဲ့ကဘာတသိန်းထက်မှာဂေါတမဘုရားဆိုတဲ့မြတ်စွာဘုရားရဲ့ဒေဝစကုရာမှာဣတတဲ့ရတဲ့အနုရုဒ္ဓဆိုတဲ့အမည်နဲ့ထင်ရှားလိမ့်မယ်လို့ဧကန္တမလွဲအောင်တေချာပေါင်းမှန်တဲ့ပြားလေးစကားကိုမိန်ကြားတာအဲ့ဒါလိုနဲ့ဦးဇင်းတို့ကဘာတသိန်းထက်မှာဒီဘဝတန်လေးထဲမှာကျင်လဲကျစားရင်းနဲ့နောက်ဆုံးဦးဇင်းတို့မြတ်စွာဘုရားလက်ထက်ရောက်လာတဲ့အခါမှာသူဘယ်မှာသွားပြီးတော့လူဖြစ်တုံးဆိုတော့သုတ်တော်ဒနာမင်းကြီးရဲ့နောင်တော်ကြီးဖြစ်တဲ့သုတ်ကောဒနာဆိုတဲ့တာကွေမင်းသားကြီးရှိတယ်။အဲ့ဒီတာကွေမင်းသားကြီးရဲ့ဇနီးမယားရဲ့ဝမ်းမှာသွားပြီးတော့ဖြစ်တယ်။အဲ့ဒါမြတ်စွာဘုရားနဲ့ဆိုရင်ညီကိုဝမ်းခွဲတော်တယ်ပေါ့။နော်။အဲ့ဒါသူ့ရဲ့အကိုကတာကွေမင်းသားတွေထဲမှာအလွန်ထင်ရှားတဲ့မဟာနန်းဆိုတဲ့အဲ့ဒါသူ့ရဲ့အကိုပဲ။ညီကိုနှစ်ယောက်ရှိတယ်ပေါ့။အဲ့ဒါဒီအနုရုဒ္ဓမင်းသားကအလွန်တရာမှဘုန်းကံကြီးတယ်။လွန်တရားမှလည်းနူးညံ့သိမ်မွေ့တယ်။ဘလောက်ထိသူ့ရဲ့ဘုန်းကံကကြည်လဲသူဘလောက်ထိချမ်းချမ်းသာသာနောက်ရှင်းတန်းလာရတယ်လဲဆိုတာကိုမယုံနိုင်လောက်အောင်ကိုပဲကျမ်းစာတွေထဲမှာမှတ်တမ်းတင်ထားတာတွေ့ရတယ်။မယုံနိုင်လောက်အောင်ကိုပဲသူ့ရဲ့ချမ်းသာကြွယ်ဝမှုပေါ့။ဘာပြောထားလဲဆိုတော့ဟိုသူ့ရဲ့ချမ်းသာကြွယ်ဝမှုသူ့ရဲ့ဘုန်းကံနဲ့ပတ်သက်ပြီးတော့ထင်ရှားတာလေးနှစ်ခုရှိတယ်။တစ်ခုကဘာလဲဆိုတော့သူကမရှိဆိုတဲ့စကားကို तू မကြားဘူးဘူးတဲ့မရှိဘူးဆိုတာကို तू မကြားဘူးဘူးတဲ့အဲ့ဒါကတခုသောဘဝတုန်းကပြည့်စေကဘုရားရှင်မြတ်တပါးကိုနော်စွမ်းအားရလောင်းလူပြီးတော့အဲ့ဒီစုကို तू ပန်တယ်လို့ဆိုတယ်ဒါကြောင့်မလို့မရှိဆိုတဲ့စကား तू မကြားဘူးဘူးတဲ့တခါမှာတော့ကလေးတဘာဝသူ့လိုအရွယ်သူမင်းသားလေးတွေနဲ့စောကစားနေရင်နဲ့မေကထည့်ပေးလိုက်တဲ့မုံကကုန်းသွားလို့ခိုင်းစီတယောက်ကိုသွားပြီးတော့မေတော်ကြီးဒီကိုမုံသွားတောင်းကြီးလို့ခိုင်းလိုက်တယ်။ဟိုရောက်တဲ့ခါကျတော့မုံကမရှိတော့ဘူး။ဒါမေတော်ကြီးကမုံကမရှိတော့ဘူး။မတတုံးကရှိတာအကုန်ထည့်ပေးလိုက်ပြီ။ဒါကြောင့်မရှိတော့ဘူးလို့ပြောလိုက်။အဲ့လိုပြောတဲ့ခါကျတော့အဲ့ဒီမင်းချင်းကဒီအနုဒရာမင်းသားကြီးကိုပြန်ရောက်လာပြီးတော့အရှင်သာမုံကမရှိတော့ဘူးလေ။အဲ့ဒီမရှိတော့ဘူးလေလို့ပြောတာကို तू ကနားမလဲ။အမရှိဘူးဆိုရင်လေအဲ့ဒီမရှိမုံပဲပေးလိုက်လို့ပြောလိုက်တဲ့မရှိဘူးဆိုတာကို तू ကမုံတစ်ခုရဲ့နာမည်လို့ तू ထင်တာပေါ့အဲ့ဒါနဲ့မင်းကြီးကလည်းပဲတော့အရှင်သားတွေဆိုတော့ကြောက်ရတာပေါ့အဲ့ဒါနဲ့ပြန်သွားပြီးတော့မင်းသားပြောတဲ့အတိုင်းပဲမေတော်ကြီးကိုပြန်ပြောတယ်ပြောတဲ့အခါကျတော့မေတော်ကြီးကအော်ငါသားကမရှိဘူးဆိုတာတော့နားမလဲပါလားကဲဒီတစ်ခါတော့မရှိဘူးဆိုတာကိုနားလဲအောင်ငါသားကိုလုံးဝဖြစ်မယ်ဆိုပြီးတော့တော့ရွှေခွက်တစ်ခွက်အဲမှာဘာမှထည့်မထားဘူးအဲ့ဒါကိုနောက်ထပ်ဘာမှထည့်မထားတဲ့ရွှေခွက်တစ်ခွက်နဲ့အုပ်ပြီးတော့အဲ့ဒီရွှေခွက်နှစ်ခွက်ကိုနော်ကျိုးလေးနဲ့ချီပြီးတော့မရှိဘူးဆိုတော့မရှိမုံဆိုတာဒါပဲပေးလိုက်ရွှေအဲဒီမှာဘာမှမပါအဲ့လိုမျိုးပေးလိုက်တဲ့အခါကျတော့အ
Eri miu sao ne nadea. Tuya bongan ji bongo piomro no. Timena ha. No suwo pangera. Ramashi wusu re uza go. Tu mati piase nelu, tu su pangera. Ramashi wusu ra go. Tu namle o. Eri re go. Mount kuro, pazen biro. Tebe ma psimbe su biro. Ara nadea. Eri quadego. Nadu ye mo, tebe ra. We have the kajira menyenga. ไอ้ดิชื่อก็อคุณยินทุกข์เนี่ยเช่นสายอุฐาเลยไอ้ดิชื่อก็ยินทุกข์ไปไล่ดาบ่ชื่อมงอ่ะดาเว้ยเออแล้วเนี่ยพ่นเลยพ่นไล่ย่อมุ้ยจ่ายตัวเลยเนี่ยนี่ก็เออแล้วเนี่ยสาจิได้ขั้นแล้วยังก้าวนะนัดโดยมงซะก้าวน่ะบ่เออแล้วเนี่ยมีนางก็เส้นตาเลยอ๋องาไม่อ่ะงาโหตะเกยไม่เชื่อบ่งาโหตะเกยฉิโลชิยดีมงโหลุบไปอ่ะ ခုအချိန်ကာလကြာမြင့်မှာဒီမုံကိုစားဘူးတာအဲ့ဒါနဲ့အင်းရောက်တဲ့ခါကျတော့မအေကိုပြောလေတဲ့မေရကျုပ်ကိုတကယ်မချစ်ပါဘူးဖတ်ဘူးလို့တော့ဒီလောက်ကောင်းတဲ့မုံကိုဒီနေ့မှာပဲကျွေးရတယ်မုံလေးစားခဲ့တာကြာလာပြီဒီလောက်ကောင်းတာတစ်ခါမစားဘူးအဲ့ဒီတော့မှမအေဖြစ်တဲ့လူကအော်ငါသားဟာဘုန်းရှင်ကန်ရှင်ဖြစ်မယ်ဆူတော့နဲ့လာတဲ့ပုံကိုဖြစ်မယ်အဲ့ဒီနေ့ကစားပြီးတော့မေတော်ကြီးဟာမု
ကိုယ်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 
Eri kimila ye badia ye kubiore nudoraye. Menali toya kangenge bo. Tame begam shile lo. Drozagasamisa, joya yene. Kimila jore. Tame begam shile shu, tame shura, sevarai kapsida. No. Sevejire kapsida. Tizvari has a pepengani tibi or leroregani shula that he tumemimbubu. Tumimburaga, sevarai tega, sevari tobiro. Not Tom Biro, Sango, Chede, Sendido, Tumimbure. Tayon Tamansura, the Vijigapcheta. Badia Menaga, Menamale Babuqua. Together sends it to Mansura. Tame Ure Apcheta, look your head. Dobo Shoda, not the right on to Kongoma Mimbure the Bo. Editoma Nuroda, Tabiro, your head, Menonia, they all Matamempia, Yakumadija. Together sends it to Mansura, Sugar Tega Cheta, look your head, can do a boobido of Pinero, no nyan. No, and I know that I am a Jimu lady or no. A lot of tea, Chanyan Dada, Luloga Jima, Nita Shandan Layene. I'm just a very poor Larekama. Taki Menari, just a very good Chanyan Vodre. You have to Jaya Melo. Not see with what Lubi or Tamache, Peja. Every man to do Leve Nigo Neoshida, Mana Menaye, Nurora Menaye. เตี่ยวๆดอยะหันโหลปิ้วอะล่ะเวอารมณ์เนี่ยท้องท้องซ่าบ่ยังปิ้วอ่ะเวไอ้มามหานังอ่ะตู้เนี่ยญีโหงาญีเมยังปิ้วมะล่ะธรรมะมะหุงาเวยังปิ้วอ่ะมะล่ะเตี่ยวดอปิ้วอ่ะเลยเวยังปิ้วได้สระบ่ารู้ยังปิ้วได้สระเนาะสะเวงโหยกกระดงดงไปแล้วตะเด็งงาเว็บไปแล้วเนาะบะซูเนี่ยมาอตุตุมะเนี่ยเอาเตี่ยวแท้เอี้ยเมย์ บีเอ็งเซนเล่ไปแล้วสวนกันยะเมยะหันบัวเยจองอาจารย์เมลีเปาะเปียรออ่าเบ้นี่ไหนมะเล่เด้ดีอณีทาမျိုးเนี่ยจนเราไม่นี่ไหนเนาะยังไม่ปิゅไหนอะอกูจีเว้ยยังหันปิゅจนเราไอ้มาเว้นี่แค่เมยเอ้เมไอ้มานี่แค่เมชิโลชิงไอ้มาลุ้ยะเมลูกกูเมลุ้ยะเลยเมไอ้มาก็บาดิลุ้ยะมาတော့ไอ้တော့มามหานมินทาจีก็ตู้เยญีโหลฤเยอลุกกูเปาะเปีย ตัวบาอธิกถาပြီးတော့ပြောတော့ဆိုတော့ဦးဇင်းတို့လဲလုပ်ရတဲ့အနေထားကိုအဓိကထားပြီးတော့ပြောတော့ရှေ့တုန်းကတော့စိုက်ပျိုးရေးပေါ့ဟုတ်လားမဟုတ်ကြလာပြီဆိုလို့ရှင်တွန်းအမေရေးအမေမြို့ချအမေပြီးရင်ပြုံးလို့ရအမေလက်တွေကိုတွန်းရက်ပြီးတော့ကောက်ဆက်ရအမေဟုတ်လားပြီးရင်ရေကိုတွန်းနေတဲ့အချိန်မှာတွန်းရအမေထုတ်တဲ့အချိန်မှာထုတ်အမေပြီးရင်ဒီသဘာကင်းကိုစောင့်ရှောက်ပြီးတော့မဲ့လာတဲ့ခါမှာရေးရအ
เบบี้มาโดนน้องเนี่ยเสร็จแล้วอ่ะแล้วส่วนน้องเนี่ยเสร็จแล้วบีงก็บีมาละมาบีวูเนี่ยไม่ตีไม่เช่นแล้วอ่ะตัวบูตัวบ่าตัวมีบ้านเนี่ยเอรีเอลูดีมาบีกันไหมก็ลงตีก็จะได้ไปเลยเอรีสกาลีเราป่าตาลีเราตลอดตีท่าจะเข้าเนาะที่เอลูดีจะได้ไปเลยมาบีเวเนี่ยตีใจอ่ะตาก็เอรีมาหาเนี่ยแม่น่าก็ตุยตาหนูตุยยี่หนูดูดาวก็เปลี่ยวเลยสกาลีเลยก็ ก็ปารีโดดันยุ่งไม่สุดเลยสิตัวตัวตั้งเวลาจะเดียกเอาที่โลกีโลดีสุดละปีเดียวส่งเนี่ยรู้เปล่ามาไม่ใช่หูเด็กปีเดียวส่งเนี่ยสุดละเปล่ามาไม่ใช่หูถ้าจะมาปีนี้เป็นเนี่ยเว้ยเสียกันรู้เลยก็ลงเสียกันนี่ตีตัวจะละน่ารู้เลยเลยเว้ยมาปีเป็นเนี่ยเว้ยตีใจมาเราเด็กเราไม่รู้จริงเลยเว้ยไม่รู้หรอกมาปีเว้ยตีใจมาวะถ้าจะเงียบยันยันตีรู้ใจยันตีเอาละ ยันเดียสีเนี่ยทุยเนี่ยเอริเอเจนซีได้เปลี่ยวโลโซโลโลโลกันโลกองเทพโยเนี่ยที่รู้เนี่ยเว้ยแล้วกี่โลดีสระบีโซมิชิกันมาเว้ยตีจ้ามาเอารูปโยไลเด็กขาดจระนู้ดูระกับปาร์มีปาลาร์เรปโกโอ้บีโซมิชิเรลูจิกาปูดองสิบเยสยาคองนี่เดียวแต่ยังกูยี่เดียวกูยี่เอวานี่เปลี่ยวเอริลุมุกิสระดีกว่าโลเยจโนยังจูเมย์เดียรูปเชิดว่าเนาะเอรันเนี่ยเมย์ดูกูตั้งบีโร่คนดาวเนี่ยตัวยังจูเวียสี ไอ้จอมไม่รู้ว่าบาปเยอะลงสุดหรอยาสีตัวนี้สีเด็กปกวารีมีสีตัวนี้ก็ยี่ดีจีจีลูกบิดอสามสาวนี่ตัวมีอยู่แล้วงาตาอุบะระหว่างคนไหนมูดีลูกมันรวยได้ลูกได้คุยยังไม่หงาเป็นนี่เนี่ยมายันจูงมันเป็นไหนแล้วเนี่ยท่าบิดอตัวเต้ามันเนี่ยเต้ามันเนี่ยก็จะรู้ไม่รู้ยี่อะไรลูกเสียนารงสุดหรอคุ้มใจมาบัดยี่อะไรนั่นตากี้เป็นไม่นานเลยตากี้เป็นเดี๋ยวเอาโชว์เนี่ยไอ้ที่เจ้ามาอุจิโน ยาสิ่งกรมยาจีก็ไม่รู้ยี่ปีเดต้องตัวโดนน่ะไม่ยี่แต่ดอกกู้เดี๋ยวเราที่ยี่นี่ตั้งปียี่อะไรกูเนเน่เราไปน่ะอุซี่ยงเราไปเล่าเนี่ยนะเด็กๆก็ได้ที่มาเลยจะเอาโชว์เนี่ยนะไปดีอาเอาโชว์เนี่ยนะเดี๋ยวไปดีอาเราตีจะว่าเวนี่เนี่ยมาอย่างพี่ในมาโมฟูได้จังไม่รู้ยี่อะไรนั่นละเอ้ยไม่ยังแต่งเงี้ยไปดีอาอย่างพี่ไม่เล็บพี่รอเอลูเล็บอยู่ในอยู่โดนอะไรไปดีอาเรียกตัวพี่รอจะไกลโน่ละงาอย่างพี่บอกว่าไม
Elu biore kajero tu dobe toja bajo. Nabariaga saro konene lau sai mao. Hola, tilone. Sai nai mu konene sura ajajibe. Tilone sho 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 jo lai na nao tenye tenye lem sai nai mu tala lem sai nai mu. Tani ye. Ngago nezon konene do sai ma. Ditina yia kisario ngaslo ebeyasi abeyasi. คนเยอะสวยเนาะเต็มจ๋าบ่ผู้สวยเนาะอะคนเยอะพี่เนาะตรุยามจุตั๋วจ๋าดาอุยนุเนาะอนุโลดามะเตยะยามผิดบ่เจ้ายาเลตะคู่บ่เนาะแล้วยามผิดบีสรเอริวาด้วยมาเวแล้วยามผิดตั๋วจ๋าปะตะดุเนาะเสียนันนารุเนี่ยอตุรุเนาะมะเนี่ยตากวีเมนาจ่าออกเทมาตุบาเลยมุล่ะบาเลยเนาะบะจูโหยินปิ้วไปดาโดสัตตาเสอุบาลีโหอะยังยามผิดไปดา ตากวินเนี่ยมามานะอาจีล้นลงอุบาลีเนี่ยฉิโกก็รอပြီးတော့มาသူတို့ရံပြုတ်မယ်ပေါ့အဲ့ဒါနဲ့အဲ့ဒီဝါတွင်มาပဲเนาะဗရိယာကရဟန္တာဖြစ်တယ်ဗရိယာအယုံလုံးဖြစ်တယ်เนาะအနုရုဒ္ဓဘာယာတော့ဆိုတော့ဒိဗ္ဗစက္ခုဘိညာရတဲ့လောကတတထောင်ကိုတိနိုင်တယ်မြင်နိုင်တယ်အနုရုဒ္ဓကเนาะရှင်ယန္တနာကိုရောမြတ်ကတော့အရှင်ပုံနာဟောတဲ့တရားကိုနားပြီးတော့သောတာပန်ဖြစ်တယ် ဟုတ်လားရှင်เทวดากก็တော့โลกิอเปญญ์ကိုย่าได้เด้แล้วเจนเนี่ย2บ้านก็တော့ไอ้หว่าတွေมาบ่มาไม่อยากเอาจะมาไปยันน่ะဖြစ်တယ်เนาะกิมีละเนี่ยบกุเนี่ยอะแล้วอุญญ์โนดีอศีนุรุราก็ตุเทวดาสักขุอเปญญ์ย่าได้คํามาเสร็จပြီးတော့เตียรุเตียเมียยาอยู่ตุยันจูซาอัธุเตอะแล้วจูซาอัธุเตคํามาရှင်ตาริพุทธดาฮ้อป่ะเด้กรรมฐานเตียละตุด้วยอะยาอีอ่อกูปิゅเด แล้วตัวก็ရှင်ตาริพุทธาธิก็ตั้วไปတော့เนาะဒီဥစဉ်တော့အခုအနုရုဒ္ဓရာဘာပြောတော့ဆိုတော့ငါရှင်ตาริพุทธတာတဲ့ငါလောကရတထောင်ကိုဒိဗ္ဗစက္ခုအပေညင်းနဲ့လင်းလင်းထင်ထင်မြင်နေတဲ့เนาะဒါတေချာနာထောင်เนาะလောကရတထောင်ကိုငါဒိဗ္ဗစက္ခုအပေညင်းနဲ့လင်းလင်းထင်ထင်ငါမြင်ရတယ်တဲ့နောက်ပြီးတော့ငါရဲ့တန်တာမှာအလွန်တည်ငြိမ်နေ တမာတီလဲရှိတဲ့တတိတွေလဲထင်လဲနဲ့ဉာဏ်ပညာတွေလဲပွင့်လင်းပြီးတော့စိတ်ကလဲအလွန်အေးချမ်းနေတယ်တဲ့အဲ့ဒီလိုဖြစ်နေပါလဲကဲနဲ့ငါရဲ့စိတ်ဟာကိလေသာတရားတွေကမလွတ်မြောက်ဘူးတဲ့ဘာဖြစ်လို့များမလွတ်မြောက်လဲလို့ငါစဉ်းစားနေတယ်တဲ့
ตรงเจ้าตัวเบี้ยวเอลูเบี้ยวเลยก็จะเราเช่นนารีบูดะก็ยังมีญาติมาตรงปกติไม่เป็นอะไรเป็นสิ่งกับบูดะก็รวยเฮ้ยฮู้ล่ะเราเช่นนารีบูดะก็ที่ที่ชาจะน่าท่องไปเราตู้สกาเรียมาปานีเร่ตู้เย่ช่วยยังเจ้ากูทับยานายเนี่ยตู้จะเข้าไปเช่าเลยด่าแต่เราจะเข้าไปดูเบี้ยวเลยด่าเอาตัวกองตู้สีเทมาปารีพินีเรศล่ะนาเลยแต่ตู้ยังเนี่ยมั้งอาเช่นนู้นด่าเลยงาดีลูกระดับท่องกู เล่นเล่นเทนเนี่ยตีไหนเมียไหนเนี่ยลูกเต้นเทนี่ละอะไรเต็มมามานับชิ้นเลยอะไรอ๋อเด็กเช่นเนาะแล้วไปดูงามาตีลารีตมารีรีเลยชีเรตดีดีเลยก้าวเลยด่าเย็นยารีเลยเทนเนี่ยสีดีเลยชนะเลยด่าลูกเอลูเทนี่ร่างกูก็เต็มมาอุดิสัตย์เป็นเรื่องมุ่งชิ้นเลยเด็ดเด็ดเต็มตัวยี่จีบีโรตีนี่ละเต็มมาดูยี่ชิ้นเลยมานายอุดิสัยนั่งลงชีวิตเนาะ ที่รูปสิบวันเลี้ยงเนี่ยงาเป็นไม่เป็นเนี่ยเจ้าแต่อาดูเดียมีกูไม่อยากนั่งนี่ละดูลูกแต่เอลูดูนี่ละเต็มหัดนั่นเดียกูกูสารีพี่นี่เลยเด็กตรงเจ้าเนาะดูเบี้ยวเลยสกุลนัยมาแล้วดูเย่สิ่งนี้สิ่งนั้นกูพบยานี่ละมาดูยาวละดูยาเลยถ้าเงี้ยจีรูดานี่เช่นนารีบูระก็ทับยานี่ละเขาดมหัวละงาเราก็ได้ทั้งหมดเทวาสกุลเป็นยังเนี่ยตีนายเนี่ยสิโรถ้าแบบเช่นนี้ละมันเช่นนี้เลย อามาดีเลยเลยตีเนี่ยปีนี้อะไรเลยสี่เนี่ยสี่ดีเลยชนะวายเกณฑ์เนี่ยสุดาก็อุริสาพี่นี่ได้เลยเอาละที่รูปชิบมาเลยเกณฑ์เนี่ยเป็นเจ้าของหาที่อาลุเดียมยามยาดีได้รู้แต่ก็ไปเรื่องนั่นเดียกกูสามชิ้นละเอ้ยเรื่องอะไรมาหน้าเย่อุริสาเย่กูกูสาเย่ที่ต้องกูเพี้ยชั่งบีร์เนาะอามาดัดดัดมาดียานี่บ้างกูสี่กูสี่ลูกบีร์เต็มชิ้นไรบาร์เลยเอ้ยเราสูรุ่ยเต็มที่อาลุเดียมยามกูยาบาลีเม เอ้ยเราเลือกตัวยันตัวจ่าเลยเราตัวนั่งลงตัวเนี่ยเอริกมาทันเดียร์เราเนี่ยตัวเดียร์เราเดียร์ไม่ใช่เราสุดหรอไม่ใช่ว่าตัวเราเบี้ยวจ้าตัวเราสุดหรออุจิโนน้องเสด็จได้สิวัดเราเอเยกุตัวจ้าตัวเลยเด็กแต่ไม่ใช่ว่าเบี้ยวเบี้ยวพี่บีกาซะอันนี้ทารีมามหาตาวกาจีรีเย่น้องจูซาอัตโตโบอันนี้ท่าเอเยมจีมีนท่านจูซาอัตโตโบน้องจีมามากุลันสุดหรอจีนคนนี้ดีดีเดี๋ยวนี้ชอบบีร์อัตโต อากูดีเช่นนู้นละก็สังหารยาดีดีมาเอ็มเนี่ยอัดเอาด์อะไรวารอมาตัวอะไรอะไรเจ้าเป็นมาบีร์งาที่เป็นยี่มานาโอเมชูบีร์ตุนนาอะไรนายเนี่ยตัวยึดตั้งแต่มาอะไรน้องอ้าวจะก้าวเนี่ยตัวยี่ปอลาร์ยี่เด็กอะไรตัวยี่ก็เป็นเช่นตัวยี่เลยสุดหรอคนเช่นตัวยี่เลยอะไรกูยังรู้งูตัวบาลีด้วยอะไรกันนี่ประเดี๋ยวมา มหาปุริดาวิเดกาตุดังสุบิโรมาดันเดินทางไรสิเลยแล้วอุจิโนเลเวอะไรเลวเชี่ยคันบิโรมีมีอะไรตัวมีอะไรสุดเดี๋ยวอะไรเดี๋ยวพูดอะไรสิเลยแต่ตัวเราเขาเนี่ยดูเอว่าไปที่ดูเอว่าเดี๋ยวเรามาดูอุจิโนน้องเนี่ยอยู่บิโรน่าเลี้ยงลูกบิโรกูเลยดูจีเมสุลุสิเลยลูกจูจีดูดีย่านไหนมาเลี้ยงสุดาบันเนี่ยสวาบิอาพิชวบิโรหัวไรสิเลยแล้วดูบ้านดูเอว่าสุดเนาะ ตัวดีเลยดีคนเชื่อเราไม่ชอบอย่างตัวคุณทำบีรอพี่เบี้ยมาปัตมาดีเลยดีก็โอ้ที่โลกุตระเดียกูว่าสุดาโลกุตระเดียกูว่าสุดาเมียนลีบ้าพุนยันลีบ้าในบ้าอุปยานะที่โลกุตระเดียกูว่าสุดาลูนี่เลยปกุริยตันดามาดานเลยปีปีจงในน่ะลูจีเลยปกุริยตันดามาปีจงในมาบูโลตุเซนาร์เลยแต่หน้าบัดเดียดูยตัวยดีเว้ยโนดีเนี่ยมาลูจีเลยสุดาผมไม่ทราบลูตัวเนี่ย ลูเรียมยานี่หัวพิจิตรยาพิจิตรหัวยาจินดียาจินแต่ผมไม่ทราบลูตัวเนี่ยป้าไปทราบสุดาเลยสิ่งที่ป้าไปทราบบารอลูโซแล้วตัวเราจุกมาเลยลูตัวเราดมโซไม่ทราบไม่ทราบลูจีละป้าไปทราบลูโซละลูจีละเนี่ยลูโซละเนี่ยเป็นอะไรมะกอมุเลลูเมย์ปูมะกอมุเลลูเมย์ลูโซละมะกอมกูว่าบาบิโอลูจีละเปล่าเนาะ ลูจีเนี่ยปกุริหัวพิจิตรยาพิจิตรหัวยาเนี่ยดียาเนี่ยสุดเลยปกุริเนี่ยที่ลูกุตระเดียกูว่าไม่ได้ดามูเลยลูปกุริด้วยพี่จงไหนมูเลยลูลูเนี่ยเลยปกุริมาด่าเลยที่ลูกุตระเดียกูว่าพี่จงไหนด่าเลยลูเนี่ยเลยสุดาบุไอ้นางนาลีมาเนี่ยสวาบิอาจ้าลาบีรับพี่เลยขามาที่ไปพูนพี่อะไรสิเลยลูเนี่ยเลยสุดาพาพี่ร่าเร็วเนี่ยลูเนี่ยเลยสุดาตัวเราลิลี่เนี่ยตัวที่ไปพูนพี่อะไร กูรู้เนี่ยเลยสุดาวดังตุ้มยามตีดีเจมูเลยรู้เนี่ยอะไรที่เป็นเนาะเอาละกูยังเนี่ยเลยสุดาวดังตุ้มยามตีดีเจมูเอาละเนาะกูบอกพ่อเนี่ยมันดีเจมูสิเนี่ยยามันดีเจเนี่ยสุดาวดังตุ้มยามตีดีเจมู
ကိုယ်လုံးလောက်ဝရိယတွေရှိနေတယ်ဆိုတာကိုတော့သူများမသိသေးခြင်းဘူးဟုတ်လားကိုယ်တတိတွေရှိတာကိုယ်တမာတွေရှိတာကိုယ်ပညာတွေရှိတာကိုတော့သူများမသိသေးခြင်းဘူးတဲ့ပြောရရင်အလိုနည်းတယ်ဆိုတာပါလေဒီအလိုနည်းတယ်ဆိုတာလေးကိုတော့သူများမသိသေးခြင်းဘူးဒါသူများသိသေးခြင်းတဲ့ကိစ္စကြီးကဒါအလိုကြီးရရောက်တယ်လို့တွေ့ဝိုက်ပြီးတော့ပြောရပြောဖို့မလိုဘူးလားလိုတယ်နော်ဒါကြောင့်သူများသိသေးခြင်းတဲ့ကိစ္စကြီ
ကိုကြောင့်မဟုတ်လဲတင်ဟုတ်လဲတင်အကုန်တင်းနေကြတာပဲလေဒါဘာလို့ဒါကိုသူများသိသိချင်းနေတာပေါ့နော်အကျိုးရှိမဲ့အရာတွေကိုတင်ရင်တော့တော်တော်ကောင်းပါလေကျောဘာမှမဟုတ်ဖဲနဲ့တင်နေကြတာတွေကိုမရှိဘူးလားရှိတယ်ဟုတ်ရဲ့လားအေးဒါကြောင့်အလိုနေတဲ့ပုံကိုယ်တို့ဖြစ်တာအလိုနေတဲ့ပုံကိုယ်တို့ဒီသားလေမြတ်စွာဘုရားရဲ့ဒီလောကုတ္တရာတရားကိုပါဆိုတာပြည့်စုံနိုင်တာလူကြီးတဲ့ပုံကိုယ်တွေအ
ရှောင်ရည်တင်းတိမ်မှုရှိတဲ့ပုဂ္ဂိုလ်တို့သာလည်းပြည့်စုံနိုင်တာရှောင်ရည်တင်းတိမ်မှုမရှိတဲ့ပုဂ္ဂိုလ်တွေမပြည့်စုံနိုင်ဘူးတဲ့ဒီနေ့မှာရှောင်ရည်တယ်ဆိုတာကပါလေတန်တုတ်တိတတ်တုတ်တိတတ်တုတ်တိဆိုတာဒါဆိုတာမိမိမှာရှိတာတုတ်တိဆိုတာနှစ်သက်တာကိုယ်ဖြစ်နေတဲ့အခြေအနေလေးကိုယ်ရနေတဲ့အနေထားလေးကိုနှစ်သက်တာမကြည်မနှမဖြစ်ဘူးเนาะကိုယ်ဘာပဲဖြစ်နေနေများလားနေတာ
ဒီလိုပဲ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 
ပြည့်စုံနိုင်တာရောင်ရမှုမရှိတဲ့ပုဂ္ဂိုလ်ကိုမှရှိနေတာကိုမကျင့်တတ်ဘူးရနေတာကိုမကျင့်တတ်ဘူးဆိုတော့သူအာရံပူလောင်နေပေါ့နော်ကိုမှဖြစ်နေတဲ့အနေထားကိုမကျင့်တတ်လို့လည်းပဲကိုရကျင်တဲ့အတိုင်းကိုဖြစ်ရှင်တဲ့အတိုင်းကြီးကဖြစ်လာသလားမဖြစ်ပါဘူးဖြစ်အောင်လုပ်မှသာလည်းဖြစ်နိုင်တာမကျင့်တတ်နေုံတတ်တဲ့နဲ့ကိုလောင်နာပဲဖတ်တယ်ဟုတ်တယ်မဟုတ်လားဒါကြောင့်မရောင်ရမတ
ลูกดาเตียกูว่าสิ่งเนี้ยยามาแล้วพี่มุ่ยเด็กปกุดูดีด่านเนี่ยพี่จะไหนเนี่ยบ้านผมเนี่ยมุ่ยเลี้ยงเนี่ยใช่พี่ไปเนี่ยจะเด็กปกุดีด้วยแบบพี่จะไหนมูลูกเออเราทำไปแล้วเส้นได้เราทำอะไรไปลองทำว่าจ้าเลยลูกยังเทมาเลยแล้วที่ตัวเราเดียสุดาก็บ้านผมเรียนยานี่เลยสุลุ่ยเนี่ยแล้วพี่จะงูมันเลยว่าแล้วบ้านผมเรียนยาเราบาปเสียดแต่อยู่ๆเลยเส้นได้ที่ตัวเราเจ้าเนี่ยกูเขาเนี่ยยอดทับบ่เอาเดี๋ยวมาละตัวเรา
ကောင်းလုံးသူတို့အကြောင်းတွေကိုကောင်းနဲ့ရောက်တယ်ကောင်းနဲ့ရောက်ပြီးဆိုရင်တော့ဘာဖြစ်တော့တွေးပြစ်မယ်ပေါ့တွေးပြစ်ပြင်ဘာပြအတွေးများလာရင်ဘာလုပ်လဲဆက်ပြီးတော့ကာယကံမြောက်လှုပ်ရှိတာတွေကမရှိနိုင်ဘူးလားရှိနိုင်ရဲ့နော်ဒါကြောင့်အပေါင်းအဖော်မှာမွေးလျော်နေချိုက်ပြောပိုင်နေတဲ့ပုဂ္ဂိုလ်တွေနဲ့ဒီလောကုတ္တရာတရားကိုပါပြည့်စုံဖို့ဆိုတာမလွယ်ဘူးလို့ပြောတာဟုတ်လားစိတ်
ปีจงไหนล่ะถ้าจะไม่สอบเบียดีดนาดกูมาหัวระดาชีเลยปีดดันล้านน่ะเนาะสิ่งนี้ยามาเกี่ยงในเด็กปกัวมันเดียวกูตีไหนเนี่ยลุ่มยาสอบเบียหัวเนาะเดียวเทนเดียจีเย่โอ้สิ่งนี้สอดนี้ยามเช่นเดียวเทนเดียจีเย่เนาะลีนเด็ดเนาะส่วนยี่ตัดดีวะน้าเลวุลโลเลยหัวล่ะเดียวเทียเลยเว้กูมาลีนเด็ดเอ็มยามไม่ชิวช่วยนี่นายมุลเลวามาละมุลเลวุนเนาะขนาดนี้เบียนตัวละ เอาล่ะแต่ยังไม่สอบเพียงก็เดี๋ยวเทจียังไม่เดี๋ยวเทนี่ยังไม่ปีรบ้าอุดาลุสอไม่เบียนไม่ยีเวเน่เลยมาด่าบ้าละเนี่ยตีละเดี๋ยวเทนี่วันยังไม่ปีละเบียนละเนาะกูดีมาเลยไปเบียวไปเนาะสิ่งนี้ยามาเนาะนี่ในเนี่ยปกุดูดีด้านเนี่ยแล้วกูด่าเดียกูว่าปีจงไหนละบางพอดีเนี่ยมือเหลียวในใจเบียวไปได้ปกุดีแล้วกูด่าเดียกูว่าปีจงไหนมือรู้ตัวเส้นอะไรต้องเยอะชีวิตเนาะแล้วลิกุมีเอาเส้นอะไรกับบ้านเลย
လုံလာဝရိယတဲ့ဒီလောကုတ္တရာတရားကိုပါလုံလာဝရိယနဲ့ပြည့်စုံတဲ့ပုဂ္ဂိုလ်တို့ဒီသာလျင်နော်ဒီလောကုတ္တရာတရားကိုပါပြည့်စုံနိုင်တာတော့လုံလာဝရိယကင်ပြင်းနေတဲ့ပုဂ္ဂိုလ်တွေဟာဒီလောကုတ္တရာတရားကိုပါအပြည့်စုံစေနိုင်မှုတဲ့တော့ဒီနေရာမှာလုံလာဝရိယဆိုတာတမပ္ပဏလုံလာဝရိယကိုရည်ညွှန်းတာပါနောက်တမပ္ပဏလုံလာဝရိယဆိုတာရဲ့အဓိပ္ပာယ်လည်းပေတရုတိပါတယ်နော်ဖြစ်သေးတဲ့အက
ตบะปะรันลงลาวริยะ ကိုကနာမှာဖြစ်နေတဲ့သဘာဝတရားကိုမမကန်ကအောက်မေ့နေတဲ့သဘောလေးကိုတတိလို့ပြောတာနော်ကိုကိုကိုဘာဖြစ်နေလဲလို့အာယုံဆိုင်နေတဲ့သဘောလေးကိုတတိလို့ပြောတာနော်အဲ့ဒါကကင်းနေတာများတယ်ပုထုရှင်တွေမှာများသောအားဖြင့်ဟုတ်လားကိုကိုကိုအာယုံလေးဆိုင်ပြီးဘုမလို့ဘူးလားလို့တယ်နော်ဒါကခပ်ပေါ်ပေါ်လို့မတင်နဲ့နော်ကိုကိုကိုအာယုံဆိုင်ဖြစ်နေတာကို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 ရဲ့အကြောင်းကိုကိုပြန်သိဖို့အတွက်မရှိမ
ဒါဒီကိုတိမဘောအခဏာရဲ့အကြောင်းကိုတိတယ်လေးနဲ့တဲ့ဉာဏ်ပညာကိုကြားနိုင်တာဒါကြောင့်သတိကင်းတဲ့ပုဂ္ဂိုလ်လောကုတ္တရာကိုပါအပြည့်စုံနိုင်ပါတရားရှိတဲ့ပုဂ္ဂိုလ်မှာပြည့်စုံနိုင်တာဘယ်နှခုရှိသွားပြီတော့အောက်ရှိသွားနော်နောက်၆ခုကပါတော့ဆိုတော့တမာတိတဲ့သတိရှိရင်တော့တမာတိကတော့ရှိမှာပါပဲတမာတိဆိုတာတည်ငြိမ်တဲ့သဘောအဲ့ဒီတည်ငြိမ်မှုရှိတဲ့ပုဂ္ဂိုလ်တို့ဒီတာန
Pogori, Lagura de Agova, Vizio Naimulo, Tacha Kumia do Sendare. No? Alconacumia Sendaragavale, Pienare, not Pienia Sura di Niama. No, di Yudan and that do ye, Matinia de Bavago, Tina, me and nine day. No? Kilida as I can go, Pau twin nine day, did old David Puente. Did it be I in Pienia Sura? Dikanama Chipola de Baba de Ado ye. No, Jangwe Babu, Matinia de Bo. ဖြစ်ပြီးရင်မရှိတော့တဲ့သဘောတရားဥစ္စာလေးကိုထဲထဲဝင်ဝင်ပြီးပြီးပြင်းပြင်းနားလေတဲ့သဘောပေါက်တဲ့သဘောလေးကိုဒါပညာလို့ပြောတာ။ဘာဖြစ်ဖြစ်တကယ်တကယ်အပေါ်ရညာနဲ့စိတ်ဓာတ်မရညာနဲ့စဉ်းစားမယ်ဆိုရင်တော့သိနိုင်တယ်ဘာဖြစ်ဖြစ်ဒီမြဲမှုမရှိဘူးနော်။ကောင်းတာပဲဖြစ်ဖြစ်ဆိုးတာပဲဖြစ်ဖြစ်ကိုဖြစ်ချင်တာတွေပဲဖြစ်ဖြစ်ကိုမဖြစ်ချင်တာတွေပဲဖြစ်ဖြ
ဒီတဘာဝကိုဟာဘလောက်ထိထက်တဲ့ဝင်ဝင်เนาะជីជីလင်းလင်းပြက်ပြက်သားသားသိနိုင်မြင်နိုင်မလဲအဲ့ဒါကိုပညာရဲ့အတိတ်ပဲဟုတ်ရဲ့လားအဲ့ဒီပညာရှိတဲ့ပုဂ္ဂိုလ်တို့ဒီသားလဲလက်ကုတ္တရာတရားကိုပါပြည်စုံနိုင်တာအဲ့ဒီပညာမရှိရင်လက်ကုတ္တရာတရားကိုပါအပြည့်စုံနိုင်မှုတဲ့အဲ့ဒါသူတွေးတာဘယ်နဲ့တွေးအတွေးဘယ်နဲ့ချက်တော့ခုနှစ်ချက်เนาะ အလိုနေတဲ့ပုဂ္ဂိုလ်တို့ဒီသားလဲရှောင်ရဲတဲ့ပုဂ္ဂိုလ်တို့ဒီသားလဲစိတ်ဉာဏ်မှာပြောင်းမွေတဲ့ပုဂ္ဂိုလ်တို့ဒီသားလဲဝရိယတတိတမာတိပညာရှိကြတဲ့ပုဂ္ဂိုလ်တို့ဒီသားလဲနောက်လက်ကုတ္တရာတရားကိုပါပြည့်စုံနိုင်တာအဲ့တော့အခြေခံလေးကတဘာဝတော့ဥစဉ်ကအရန်စိုက်တယ်လို့ထင်တယ်နောက်တကယ်တမ်းတရားကိုသိတော်တာပညာပါအဲ့ဒီပညာရဖို့အတွက်တမာတိရှိရမယ်တည်ငြိမ်မှုမရှိဘဲနဲ့မမ
ไอ้ตรีก็ไม่จู้ซาไปเนี่ยอโลเลออกขึ้นมาล่ะอะผิดได้มุถ้านอกเปลี่ยนเลยตัวนี่ล่ะเนาะหอดมุล่ะปัญญาตมาธิตติวริยะไอ้ตรีวริยะก็เนาะตะเกจู้ซาผิดพอสรอะป้องพอเรเนี่ยมวยเลยเนี่ยหลูไปจู้ซาผิดมะโหลูยีหลูยาได้ไปย่อตัวมาเลยนี่ด่าไปนี่หอดมุล่ะเอ๊ะไอ้ตรีอะป้องพอเรเนี่ยมวยเลยออกมา สอดๆก็ပြောတယ်လို့ဟာကိုယ့်အဖြစ်နေတာကိုမကျေနပ်နိုင်ဘူးကိုယ့်ဟာကိုမနှစ်သက်ဘူးကိုယ့်ဟာကြီးကိုစိတ်တိုင်းကိုမကြဘူးဆိုတဲ့လူဒီဘက်လေးနဲ့တဲ့အပိုင်းကိုသူမသွားနိုင်ပါဘူးဟုတ်လားတခါအလိုကြီးနေတယ်ဟိုဟာရခြင်းတရားရခြင်းဟိုဟာဖြစ်ခြင်းတရားဖြစ်ခြင်းသိပ်ပြီးတော့လောဘတွေများနေတယ်လည်းပဲဒီလေးနဲ့တဲ့မြင့်မြတ်တဲ့အလုပ်ကိုသူဦးလှဲနိုင်မလားအလုံးနိုင်ဘူးကိုယ့်
ထွင်ခဲ့တာလေးတွေကအဓိပ္ပာယ်ရှိလို့ထင်တယ်
โอ้ล้อนี่ล่ะเว้ยสรแล้วลบกูเมียนเปียวนี่ล่ะหลุอึ้งอ่ะสินตาจีหุล่ะอะตะบะเนี่ยเช็ดตรงตูด้วยล่ะคนเนี่ยเช็ดอะมาปุริตาวิเตลุเนี่ยสอพะนำแม่ตัดเอริโลชิงอนุโลดอ่ะเนาะสีดีตันเนี่ยอาชีวารอได้มาตะบาเรตะตะเป็นเยมาทายไปแล้วอลุ่มเมี้ยเม็ดด้วยกูด้วยเลยชิเสร็จปิ๊ดด้วยผู้อั่วตูอะแค่แค่ขึ้นนี่เลยแหละดีอึ้ยคนน่ะမျိုးเลยยันนี่แหละชิเสร็จปิ๊ดไม่ด้วยไหน တကယ်ဆိုရင်ရှစ်ဆက်ပြီးတော့တွေးဖို့ကြံသေးတယ်အဲ့ဒါကိုမာဘုရင်ကြံတယ်မှာအတိအကျလေးမင်းကုန်းဆိုတော့ဘုရားရဲ့ရေးပြတယ်။တာဝကရရဲ့အတွေးဟာတွေးလိုက်ရင်ဒီပညာမှာပဲဆုံးသွားတယ်တဲ့ရှစ်ဆက်ပြီးတော့မတွေးနိုင်ဘူးတဲ့ဒါတဘာဝပဲဓမ္မတာပဲတဲ့ရှစ်ဆက်ပြီးတော့တွေးနိုင်တာကတပည့်ညူမြတ်စွာဘုရားရှင်ကိုရောမြတ်ကြီးတို့ဒီတာနဲ့ရှစ်ဆက်ပြီးတော့တွေးနိုင်တာအဲ့ဒါ
ကောင်းစွာကောင်းစွာသင်ဟာအလွန်မြင့်မားတဲ့ယောက်ျားမြတ်တို့ရဲ့အတွေးကိုတွေးနေတာအဲ့ဒါသူတွေးနေတဲ့အတွေးခုနှစ်ချက်ကိုမြတ်စွာဘုရားစီးပြီးတော့ဟောတယ်သူ့ကိုပြန်ပြီးတော့ဟောတယ်အဲ့ဒါလို့ဟောပြီးတော့နုရုဓာတဲ့ရှေခုမြောက်အတွေးကိုလည်းသင်ဆက်ပြီးတော့တွေးလိုက်ပါဦးတဲ့အဲ့ဒီရှေခုမြောက်အတွေးကပါလေရှေခုမြောက်အတွေးကမြတ်စွာဘုရားဖြစ်ွှတ်ပေးလိုက်တဲ့အတွေးကပါလေတဏမာနဒိဋ
ဒီတိဆိုတာပါလေတင်ရှားဖြစ်ပေါ်နေတဲ့ယုံနံတဘာဝကိုပုဂ္ဂိုလ်တတ္တဝါလို့เนาะအမှန်မှအစွဲမှအမြင်မှအယူမှတွေဖြစ်နေတာဟုတ်လားအေးအဲ့ဒီတဏမာနဒိဋ္ဌိဆိုတဲ့ပပ္ပင်္စတရား၃ပါးအဲ့ဒီပပ္ပင်္စတရား၃ပါးချုပ်ရနိဗ္ဗာန်တဲ့အဲ့ဒီပပ္ပင်္စတရား၃ပါးချုပ်ရနိဗ္ဗာန်မှာမွေးလျော်နှိမ့်ချပြောပိုက်ကြတော့ပုဂ္ဂိုလ်တို့ဒီသားနဲ့လကုဒတရားကိုပါပြည့်စုံစေနို
ဒီဘက်နဲ့ဘယ်လိုလုပ်ပြီးတော့နိဗ္ဗာန်မှာပျော်မွေ့နိုင်မလဲဒါစဉ်းစားရရှိတယ်တခါပိဿဗောဓိတော်ကတော့ပရိယတိတုဒ္ဒာအနေနဲ့ကြာဘူးအောင်ကြာဘူးတာကိုလည်းပဲထိုက်လျောက်နားလေအောင်လေးလာထားဖို့တော့မလိုပဲဘူးလားလိုတယ်နော်အဲ့တော့ဦးဇင်းတို့စားလဲမှာပါတယ်အတိုင်းလေးနည်းနည်းလေးအတိအကျလေးပြောကြည့်မယ်နော်တဏမာနဒိဋ္ဌိချုပ်ရာဘာပင်စားချုပ်ရာနိဗ္ဗာန်မှာမွေ့လျောနိုင်တဲ့လူသည်လ
ပုဂ္ဂိုလ်ကိုအထင်ရောက်တဲ့အတွေ့တွေတိတ်လွန်မှုနေမယ်ဆိုရင်နော်တဘာဝတရားကိုပုဂ္ဂိုလ်တတ္တဝါဆိုပြီးတော့အခိုင်အမာနော်ပြင်းပြင်းထန်ထန်ကြီးအဲ့ဒါကြီးကထကြွတောင်းကျန်နေတဲ့သဘောမျိုးအနေနဲ့ငါငါငါဆိုတာဤတိတ်များနေမယ်ဆိုရင်အဲ့ဒီပုဂ္ဂိုလ်လောဒတရားကိုပါအပြည့်စုံနိုင်မှုလို့အဲ့ဒီနေနဲ့တွေ့ဝိုက်ပြီးတော့နားမလည်နိုင်ဘူးလားနားလည်နိုင်တယ်ဟုတ်လားဒါမျိုးဆ
ဒီအတွေးရှိခုကိုတွေးလို့ရှိရင်ဆက်လက်ပြီးတော့ရရှိမဲ့အကျိုးကျေးဇူးအဲ့ဒါလေးကိုလည်းပိတ်တဲ့တို့နော်တို့တရားကစဉ်းစားတရားတွေကြီးပဲလို့လူမအောင်မိပဲနဲ့နော်ကိုယ့်ရဲ့ဉာဏ်လေးကိုနော်ထက်မြက်သွားစေဖို့လေးနဲ့သွားစေဖို့ဆိုတဲ့စိတ်ကူးလေးနဲ့အာယုံလေးတည်တည်ချာချာစိုက်သေးခြင်းနဲ့ဟုတ်လားအနုရုဒ္ဓဟာတဲ့အဲ့ဒီအတွေးရှိခုကိုတင်တွေးပါတဲ့တွေးလို့ရှိလို့ရှိရင် ဒီအတွေးတွေကိုအခြေခံပြီးတော့အတို့ချုပ်ပဲပြောမယ်နော်ဇန်၄ပါးကိုသင်ဟာလွယ်လွယ်ကူကူရလိမ့်မယ်တဲ့ပထမဇန်ဒုတိယဇန်တတိယဇန်သတုဒ္ဓဇန်ဒီအတွေးတွေကိုတွေးဟုတ်လားအလိုနေဖို့ရှောင်ရဲဖို့စိတ်ဉာဏ်မှာပျော်မွေ့ဖို့ဝရိယရှိဖို့တတိရှိဖို့တမာတိရှိဖို့ပညာရှိဖို့ပါပင်စာချုပ်ရနိဗ္ဗာန်မှာပျော်မွေ့ဖို့နော်အဲ့လိုတွေးမယ်ဆိုရင်ဘာလဲတော့ဇန်၄ပါးကိုလွယ်လွယ်ကူကူရန
ကျောင်းရဲ့တင်းတယ်မှုရှိပုံစားဟောတယ်အလွန်ချမ်းသာတဲ့တတိယတယောက်ကသူ့ရဲ့အဝတ်ပြီးရောအဝတ်တတာထဲမှာအဝတ်တွေစုံးနေအောင်ထည့်တာလေအဲ့ဒါကိုကြည့်ပြီးတော့အာကျင်တ်တယ်သူမှာအဝတ်စားပြည့်စုံခေါင်းလေးကြီးတတိယဆိုမှာတော့သူကြိုက်တာခေါင်းနာကိုဝယ်ထားမှာပေါ့သူမှာအဝတ်အတွက်နဲ့ကြိုက်တာတမျိုးဟောဈေးမလိုက်နိုင်လို့မဝယ်နိုင်ဘူးဆိုတာသူပဲရှိမလို့ကြိုက်တာကိုကြိုက်တယ်လို့စိတ်ရ
ဟာအဆုံးတရားအလကားပေးလိုက်တာ
အဲ့ဒါသူတို့ဝေပိတာတချို့ဆိုတခါပဲဝေရသေးတယ်အဲ့ဒါကမကြီးတယောက်ကအစုံနှစ်ရာတဲ့အဲ့ဒါသူဝေတဲ့အဝေတည်တယ်အော်အင်းအလေးခံပြီးတော့အဲ့လိုတင်တဲ့လူတွေလည်းရှိသေးတယ်ကိုလို့ဟုတ်လားအဲ့ဒါဘာလဲဆိုတော့အဲ့ဒီချမ်းသာတဲ့လူတွေကဒီအဝေကိုကြည့်ပြီးတော့သူတို့ဘာလို့ကျင်းတတ်တယ်ကိုစိတ်ကြိုက်ဝေထားတာငွေကြီးကိုငှဲ့စရာမလိုလောက်အကောင်းဆုံးအစင်အကောင်းဆုံးအရာဟုတ်လားဘာလို
ပြီးတော့ဝိထားပြီးတော့တိခေါက်ဆိုးပြတာလားဟုတ်လားဘာမှကောင်းတာမရှိဘူးဒါပေမဲ့အဲ့ဒီပန်းတကူတင်ကန်းကိုစောစောကတထေးကဒီအဝိတ္တရဲ့ပုံမှာကျင်တဲ့တယ်လို့မျိုးဒီအတွေးရှိချက်ကိုသာတွေးမယ်ဆိုရင်အဲ့ဒီပန်းတကူတင်ကန်းလေးကိုသူအရန်ကျင်တဲ့လိမ့်မယ်တဲ့ဒါလေးနဲ့လည်းပဲချမ်းသာပါတယ်ဟုတ်တယ်အရန်သဘောကျတယ်ဒါကိုဖတ်ကြည့်ပြီးတော့ကျင်တဲ့တယ်မကျင်တဲ့ဘူးဆိုတာကကိုယ
ကျင်းတဲ့တာတွေလည်းအပုံကြီးဟုတ်တယ်မဟုတ်လားအဲ့ဒါစိတ်ထဲကကျင်းတဲ့နိုင်မယ်ဆိုရင်ကျင်းတဲ့မှုကိုရတယ်အခုဒီအတွေးရှိခုသာတွေးဘာတကူတင်ကလေးနဲ့လည်းပဲသူကျင်းတဲ့တဲ့ချမ်းသာပါလေဒါလေးနဲ့လည်းဒါဆွလန်းမှုကိုပို့ပြီးတော့နဲစီတဲ့အတွက်ကြောင့်ပို့ပြီးတော့တောင်မုံမြတ်တဲ့အနေထားမှာရှိတယ်နော်ဒါဘာတကူတင်ကနောက်ပြီးတော့ ဒီအတွေးကိုလာတွေးတယ်အလွန်ချမ်းသာတဲ့ကျွဲဝတဲ့တတိယကတပြုံးတမင်းတပြုံးဟင်းတွေကိုကြည့်ပြီးတော့အာငါဘဝရတော်တယ်ငါစားရင်လည်းစားဆိုသူကျင်းတဲ့တယ်အဲ့လိုပဲတဲ့အင်ဂျင်လှဲ့လှဲ့ပြီးတော့နော်ဟိုအင်ကတစုံတရားသောလောင်းမိလောင်းကလောင်းလိုက်တဲ့ဒီဆွမ်းဟင်းနေနဲ့သူ့ဘာဖြစ်တော့ကျင်းတဲ့တယ်တဲ့နောက်အသက်ရှင်ပြီးတာပဲလေဘာတွေဘာတွေသူ့မှာအပိုလိုနေတယ်ဆိုတာမရှိဘူးတဘောပေါက
ဒီရဟန်းတပါးကဒီအတွေးရှိခုတွေးမယ်ဆိုလို့ရှိရင်တိဘင်အောက်မှာလည်းပဲကျင်တတ်ပါလေတဲ့နော်တိဘင်အောက်မှာလည်းပါတော့ကျင်တတ်တယ်အတွေ့ရဲ့ကျင်တတ်မှုကဘာဘာကြောင့်ဆိုမြင့်မြတ်မှုဘာကြောင့်လဲနော်သူကဆွဲလမ်းမှုသိမ့်မရှိဘူးစိုက်တဲ့အချိန်ဒီတိဘင်ကိုခွာသွားတိဘင်ကိုတိုင်ဝဇင်ဖြစ်တယ်လို့လည်းမရှိဘူးဒီတိဘင်ကဘယ်သူဟာလို့လည်းမရှိဘူးအရန်လွတ်လပ်ပေါ်ပါမှုမရှိဘူး
ကျွန်တော်တို့ရန်ချမ်းသာပြီဆိုရင်အိမ်ထဲမှာနေရာကိုကောင်းကောင်းလုပ်ထားတယ်နော်ဘာခေါ်လဲအိမ်ထဲကအပြင်အဆင်တွေကိုဘာခေါ်လဲအဲတကနေ့ရှင်တယ်ဟုတ်လားအများကြီးလုပ်ထားတာတော့သူကနှစ်ဖက်ဂရီပါကြီးတွေတက်ထားတဲ့နော်ကော်စောအနီကြီးတွေအမွေးဘွားဝန်ပန်းကြီးနဲ့ချုပ်ထားတဲ့သူခေလဲသူကသူအကောင်းဆုံးဖြစ်အောင်လုပ်ကြမှာပေါ့ဟုတ်လား ဒီမြက်အခင်းလေးကိုလည်းပဲကျင်တတ်ပါလေတဲ့ရဟန်းတစ်ပါးကစောစောကအတွေးရှိခုကိုတွေးမယ်ဆိုလို့ရှိရင်ဒီလိုပဲနေရတာပဲလေတကယ်တွက်ကြည့်တော့အရသာရှိတယ်မရှိဘူးဆိုတာစိတ်ပေါ်မှာမူတည်တာလို့ဥစဉ်ထင်တယ်ဟုတ်လားเนาะထိုင်လိုက်တော့လည်းပဲကြားတော့လည်းပဲပူးသွားတာပါပဲဟုတ်တယ်မဟုတ်လားဘယ်ပေါ်ပဲထိုင်ရထိုင်ရပဲလေဟုတ်တယ်မဟုတ်လားအဓိကစိတ်ကလေးကြည်နူးချမ်းသာနေလို့ရှိရင်ပြီးတာပ
ye, biro wano se de. Hola, chana de lurega, sigan wagon de chin, oh, doli de, tome, no, sigan wagon, tome, chinet. Yanavanga di, duisiku, dumas lucia. No, no, aching ebu yin, saintade, shishadi, zibuzi, di silin eleve, tu china bade. ဒီလိုမျိုးရောင်ရဲတင်းတိမ်မှုမြင့်မြတ်မှုရှိတဲ့ပုဂ္ဂိုလ်အတွက်ဆက်ပြီးတော့တရားတို့တရားမြတ်ရဖို့အတွက်မဝေဘူးပေါ့နော်တောပေါ်ရလားအေးဒါကဒီအတွေးရှိကိုတွေးလို့ရှိရင်ရရှိမဲ့အကျိုးကျေးဇူးကိုရသော်ပြဟောပြတာဒါကဦးဇင်းတို့အရှင်အနုရုဒ္ဓကဒီမြတ်စွာဘုရားဟောပြပြီးတဲ့နောက်မှာနော်ဒီအတွေးကိုသူအခြေခံပြီးတော့ဆက်လက်ပြီးတော့ကြိုးစားအထောက်ရင်းနဲ့အာတောကုန်ခံအနာဖြစ်သွားတာဒါအရှ
ဆက်ပြီးတော့သူရဟန္တာဖြစ်ပြီးတဲ့နောက်မှာနောက်သူရဲ့ဘဝနောက်ဖြတ်တန်းသွားလာပုံလေးတွေကလည်းပဲတမျိုးတစ်ပါးသာစိတ်ဝင်စားတဲ့အကောင်းအထူးသဖြင့်ဒီအရှင်တို့ရဲ့ဘဝမှာနတ်သမီးတွေရဲ့ချစ်ခင်မြတ်နိုးမှုကိုအလွန်ရတယ်ဆိုတာကိုတွေ့ရတယ်ထူးထူးဆန်းဆန်းပဲဟုတ်လားထူးထူးဆန်းဆန်းပဲသူရဲ့မှတ်တမ်းတင်ထားတဲ့အကြောင်းအရာတွေထဲမှာအများကြီးရှိတယ်
နော်နတ်သမီးတယောက်ဆိုလို့ရှိရင်သူကလွန်ခဲ့တဲ့ဘဝတုန်းကအဲ့ဒီတောင်းရင်သာနတ်ပြည်မှာဖြစ်ခဲ့တော့အဲ့ဒီတုန်းကသူ့ရဲ့နတ်မိဖုရားဆိုတာရှိတယ်ဇာလိနေတဲ့အဲ့ဒါသူ့ဘဝမှာအဲ့ဒီဇာလိနေဆိုတဲ့နတ်သမီးကဘယ်လိုမှတန်ရောစေမကုန်ဘူးဘလောက်ထိသူကဟွာလုပ်လဲဆိုလို့ရှိရင်နော်သူချစမ်းကြဲတဲ့မတန်းတင်ထားတဲ့ဖြစ်ပျက်လေးတစ်ခုကနော်အကတော်မှာဒီအရှင်မြတ်က နော်တင်ငန်းဟောင်းနှန်းနေပြီတင်ငန်းနောက်ထပ်တစုံရဖို့လိုအပ်နေပြီဆိုတော့ပန်းတကူတင်ငန်းလိုက်ရှာတယ်ပန်းတကူတင်ငန်းဆိုတာလူငယ်တွေနားလည်အောင်ပြောရင်အတူအစာလေးတွေအမိုက်ပုံတုတ်တန်းရရသမျှအဝိစာလေးတွေကိုကောက်ချုပ်ပြီးတော့နော်ဆွေးနေတာလေးတွေဖြတ်တောက်ပြီးတော့ကိုယ့်ဟာကိုယ်အနဲ့ချုပ်ပြီးတော့အဲ့ဒါကိုအထည်ကြီးရအောင်လုပ်ပြီးတော့နော်တိခေါက်ဆိုးပြီးတော့လှုပ်ထားတဲ့တင်ငန်းပေါ့အ
ကျန်လေးတောင်ရှိတယ်နတ်ပစိုးတဲ့အဲ့ဒါကိုအမိုက်ပုံကြတယ်မှာမြုပ်ပြီးတော့အစာလေးပဲပေါ်တာအဲ့မထင်းမြတ်ကသူကစဉ်းစားဆင်ခြင်တာမရှိဘူးဒီအစာလေးတွေ့တော့ဆွဲလို့တော့ဟာပစိုးကြီးကောင်းလိုက်တာဆိုတော့ဒါအလွန်မြတ်တဲ့ပန်းတကူတင်ကမဲ့ဆိုရူသွားရောနတ်သမီးကဒီလိုလာပြစ်ထားတယ်လို့မသိဘူးဟုတ်လားတကယ်တမ်းကနတ်သမီးကပြစ်ထားတာအဲ့ဒါနဲ့မြတ်စွာဘုရားလည်းပဲအဲ့ဒီသင်္က
ဒီလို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 
ကျွန်တော်တို့ကတော့ပို့ကြကြလို့တိုက်တော်နှိုးစော်တဲ့အများကြီးလာပို့ရတာရှားကူတွေစွန့်နေကြောက်မှာပုံထက်နေအဲ့ဒါကိုကြည့်ပြီးတော့တချို့ဘုသူရှင်ရန်တွေကအော်အနုရုဒ္ဓကသူဘုံကြီးတယ်ဆိုတာကိုသိသေးခြင်းနဲ့အကုန်လုံးရှောက်ဖိတ်ပြီးတော့ဒီမှာစားတော့တွေကအများကြီးပို့ရှင်နေတယ်အကုန်ချုံတီးတာကိုလို့ရှားကြံပြီးတော့ကဲရတာဟုတ်လားတကယ်တမ်းအနုရုဒ္ဓကသွားဖိတ်ထားတာလဲမရှိဘူးသူဘာမှကိုမသိဘူး ပဲဒီလိုမှမြတ်စွာဘုရားအေးအနုရုဒ္ဓကအာတောကုံခံရဟန္တာတစ်ပါးဖြစ်တယ်ဒီပစ္စည်းလေးပါအမိတနဲ့ပတ်သက်ပြီးတော့ဘာမှသွားပြီးတော့ဖိတ်မှန်တကပြုစရာအကြောင်းမရှိဘူးတကယ်ဆိုလို့ရှိရင်သူ့ရဲ့နော်ဟောသူတော်ကောင်းတရားကိုနော်သီလသမာဓိပညာမြင့်မြတ်တဲ့ဒီသူတော်ကောင်းတက်ကိုကြည်ညိုလို့နော်နတ်တွေရဲ့စွန့်အပ်တတ္တိကြောင့်ဒီလိုဖြစ်တာလို့မြတ်စွာဘုရားကအဲ့ဒါဓမ္မပဒပါဠိတော်မှာကာထ
ဒီမထေမျက်စီကိုရှောက်လာတယ်တဲ့ရှောက်လာပြီးတော့ပါရှောက်တုံဆိုတော့အရှင်ဘုရားပြီးခဲ့တဲ့ဘဝတုန်းကတာဝတိသာနတ်ပြီမှာနတ်သမီးတွေအများကြီးနဲ့အရှင်ဘုရားအများကြီးတင့်တယ်ခဲ့ဘူးလေအဲ့ဒီကိုရောက်ဖို့အတွက်အရှင်ဘုရားစိတ်ညွတ်ပါလို့တာပြီးတော့ပြောတာတာဝတိသာနတ်ပြီကိုပြန်ပြီးတော့ဖိတ်မှန်တာကပြောတာအဲ့ဒီတော့ရှင်ဒုဒါကဘာမင်းရှိတော်ဆိုတော့အဲ့ဒီနတ်သမီးကို အဲ့ဒီတော့ရှင်ဒုဒါကဘာမင်းရှိတော်ဆိုတော့အဲ့ဒီနတ်သမီးကိုအေးတဲ့အဲ့ဒီနတ်ပြီမှာရှိတဲ့နတ်တွေဟာဒီရုပ်ဒီနံကိုပုဂ္ဂိုလ်တတ္တဝါလို့တင်နေတဲ့တက္ကရာဒိဋ္ဌိရှိနေကြတယ်တဲ့အဲ့ဒီတက္ကရာဒိဋ္ဌိရှိနေတဲ့အတွက်ကြောင့်အဲ့ဒီနတ်တွေဟာယုံညံ့တဲ့ဘဝတွေကိုပြန်ပြီးတော့လားစရာရောက်စရာအကြောင်းတွေအများကြီးရှိနေသေးတယ်တဲ့အခိုက်အတန့်လေးချမ်းသာနေတာကိုမင်းတို့ကော
ကိုယ်ကိုတိတ်ပြီးတော့ဟုတ်လာပြီလို့တင်မနေနဲ့ဒါအခိုက်တန့်ပဲ။အခိုက်တန့်ဆိုတာတောင်မှဘလောက်လို့ပုံတိတ်တတ်မလို့မရပါဘူး။အချိန်ကြီးအပြောင်းလဲဆိုတာမဖြစ်နိုင်ဘူးလား။ဖြစ်နိုင်တယ်နော်။ဒါကြောင့်မင်းတို့နတ်တွေဘလောက်ပဲချမ်းသာတယ်လို့ပြောပြောအဲ့ဒီတက္ကရာဒိဋ္ဌိရှိနေတဲ့အတွက်ကြောင့်အလန်းရန်ဆိုးရတဲ့ဘဝတွေကိုရှောက်သွားနိုင်နေတယ်လို့အရှင်တို့ကအဲ့လိုမင်းရှိတာ
ဒါသူတို့ပြောနေကြစကားလေးတစ်ခုရှိတယ်။ဟောတာဝန်ဒါနဗီကနန်းတော်ဥယျာဉ်ကိုမမြင်ဘူးတဲ့ပုဂ္ဂိုလ်ဟာလောကမှာချမ်းသာကိုမတိဘူးတဲ့ပုဂ္ဂိုလ်ပဲတဲ့။ဒါသူတို့ပြောနေကြစကားလေးတစ်ခုရှိတယ်။ဟောတာဝန်ဒါနဗီကနန်းတော်ဥယျာဉ်ကိုမမြင်ဘူးတဲ့ပုဂ္ဂိုလ်ဟာချမ်းသာကိုမတိဘူးတဲ့ပုဂ္ဂိုလ်တဲ့။အဲဒီရောက်ဖို့မှာအဲဒီမြင်ဖို့မှာချမ်းသာကိုရောက်ဖို့မြင်
အဲ့ဥစဉ်တော့စင်ကာပူရောက်တဲ့အခါကျတော့မအဲ့ဒီစကားမျိုးပြောတာရှိတယ်။ငါစင်ကာပူမရောက်ဘူးလို့ရှိရင်ဘလို့ညာလို့ပေါ့လေစင်ကာပူကတော့တချို့ဘုန်းကြီးတွေကလည်းမရောက်ပြောတာရှိတယ်အဲ့ဒီကတကားတွေကို။နောက်စင်ကာပူကနောက်နေပါမှာပဲလို့တောင်ဘုန်းကြီးတွေကပြောတယ်တဲ့။ဟုတ်လား။ဒါတော့ထင်ကြီးကြတာပေါ့လေဟုတ်လား။အထင်ကြီးကြတာပေါ့။အခုလည်းပဲအဲ့ဒီနဲ့တမီးကဘလို့ပြောတာတော့။တအားဝရင်သားကနန
Tapi tengkara, lawan contoh tengkara dia dia. Nisa pada tengkara ubah rawaya damino ubi si dewan itu sendiri tentang ubah dan waktu ko tiga kali betul ya, no? Eri malah petinya ka temuli hor. Nisa pada tengkara ubah rawaya damino belu horong so. Nisa tabat tengkara ubah rawaya damino ubi si dewan itu sendiri tentang ubah dan waktu ko. Tabat tengkara lawan contoh tengkara dia dia nisa petinya itu bersih de. Ubi si dewan si bolam biru itu sendiri. ชอบเดาตัวยาเลยพี่เลยพี่เลยแต่บ่เนาะอุบาทวายาดำมีโนพี่เลยพี่เลยแต่บ่ไปสิเลยพี่บีเอไม่ชีโร่แต่บ่ไปพี่เดตีดังอุบาทบ่ตัวก็เอรีชุดเดนนั่นดัดด้วยชุดเงี้ยนี่วันที่ร้านเนี่ยเด็กเสี้ยมันเนี่ยชนะพี่เดแต่ยานาเสี้ยมยาจีเดียดีกาทากูมีเรื่องชุดเดวอะไรมาทีมยากะไม่มาเลยอาตัวกงขยันน่ะเสี้ยมยาจีเดียวสุดเลยเอรีกาทากูมีเมมจ้าบุยอดลาบ่ได้เบ้กะเอาสุลูรากะ พี่เชื่อพี่เชื่อในเส้นนี้เลยแต่ว่าวันเดียร์มาเสมาเนี่ยเช้าน่าสุดาไม่ชีวูเด็กเสมาเนี่ยเช้าน่าสุดาดีเด่นขนาดเดียร์เลยเช้าเงี้ยมุกุดาสุลูราลูเอ็ดลูกพี่พี่บีโร่แล้วตู้มาที่บัวเรียบปอมาลูลัดจำเม็ดเด่นเด็ดเด็ดเด็ดบ่ได้ป้ามันไม่ชีวูสุดาหูตู้พี่พี่ละเนาะเอริมาอุจิโนทุกชาติเลยทุกคู่ที่ตู้ดันเนี่ยมาป่าเนี่ยนับถ้าตู้ดันจะบูชีได้เลยเอ็งก็โดนนัดมีตัวรอมยามยาที่เสมาสิ่งก็ยาวเลย ชาวลาบีโร่เสียงเปียดบีโร่รู้ว่าเนาะใส่ลูดตั้งแต่ไหนพิเศษในเด็กนัดมีเรียบอะไรลูกโยเรกันจ้ะมาทีมยังก็อืมลูกสูรุษย์นัดมีเรียกงลุงยูรีจีพิจดวายก้าวเมลูเซนามีเรียกงลุงยูรีจีพิจดวายเรียกอะไรนัดมีเรียตีละนัดมีเรียวารีจีพิจดวายเนาะก้าวมาเวลูทับบีโร่เซนาร์เลยวารีจีพิจดวายเรียตู้ใส่พิเศษที่เจเนได้พิจดวายละ โลกอันนี้สังเกตได้ว่าถ้าเลี้ยงสัตว์นั้นน่าท้องเนาะเขาล่ะอะไรอสุรีจีพิเศษอสุรีจีพิเศษอสุรีจีพิเศษเนี่ยตัวอสุรีจีพิเศษอะไรลูรีสิ่งที่ต่างๆเลยเปียวปลาลูกจ้าลงสูนัดมีเด็กก้าวเที่ยวกับจูจ้าเลยนับเที่ยวกับสูบจูจ้าเลยนับเที่ยวกับลักขวดีเลยตุรีอาดองมาบ่าวสุรายเลยลักขวดีรายเลยก้าวเลยอะไรอันนี้ถ้าก็น่าท้องลูเล่ลงกองเนี่ยจีลูเล่ลงกองเนี่ย แต่ไม่เอ็ดรู้เล็ดรู้เล็ดรู้ลูกชายชายเลยรู้ใจอยู่มาทีมยังก็สักคงเดียวชาบิโร่ไอ้เสียงยังก็ไอ้ลูกยินดีอะไรเด็กใครอยู่นัดมีเดียวโอ้ดูโก้มาทีมยังก็แม่ยินเชื่อมูสุดอะไรเดียวตัวเล็ดเจ้าตัวใหญ่เลยแล้วขนาดนี้เราทีมยังก็มีสวาบยาดีกว่ายาวเลยไปเลยเสียงยังไอ้ลูกนัดมีเดียวลูกตัวลาบิโร่ลูกยาราชีเดียวไอ้ดอกไม่มาเดียวเตวีสุลูเซ่ไอ้ลูกนัดมีมีอุปยังปลุมยันลูกอ่ะมาเลยเด็กถึงไม่ได้เสียงมาละ อารมณ์เมียนะเนาะเมียได้ข้าจะลองยาสวาบยาเราอุจจาระของเราเนาะมันไม่มีหรอกเปล่ามันไม่ได้ร้องว่าเราไม่นี่มาเลยสวาบเลยเอาละตัวเป็นน้ำยูดองเปียวตัวเสียมยูดองเปียวเลยถ้ากันนี่เปิดเทมาแต่เดือนถ้าอันนี้เด็กอะงามยูเราก็เลี้ยงยาวใจเย่เอเชียนไทยอะไรเลี้ยงยาวใจเย่นอกมาเอียไหมไม่ใช่ป่วยจะกลับเชียงเปียวเลยไหมพิจูดเลยไหมเลี้ยงยาวใจกูมีเงินมือเชียร์เอาละที่เอมาสีเดียวเราเด็กกูสีมันขังไว้ในยังไหม แล้วไอ้น้องเช่นไม่มาปีตายไหมอะไรบ้าเลยเนาะปีเราดีไอ้มาขายสินเดียร์ลุยยาปอมาตนาเจน่ามูเน่เนาะสาวๆเนี่ยไหมพี่จูเนี่ยไหมข้อเจนเนี่ยไหมวิบันเนี่ยไหมเอร่าอุปยอบีเรนเอางากูเราอุปยอบีเรนเอามาเอาถ้าบ้าเป็นสุดแล้วไปอะไรยัดดังอาจารย์นามยาตุมามาจีนอยู่ได้สิสิยังไหมเอาละปีเราอาวัติละปีจงยังไหมเอร่าลุยมีมีสวาบยากะลุยเด็กเนาะสีดีกูขอบยาละเอร่าส่วนเอรีลุยนัดมีมีพี่ไหนเนี่ย เราเปลี่ยนยังไงเอรีนัดมีพี่จังหวะเปลี่ยนยังไงบ่บ่าวที่เอเชียนู้นเราได้เอรีนัดมีเรนเนี่ยเราเป็นลูกเจ้าของเดียร์เรื่องเสียสมุชินี่เดเลยสุดาเลยกูเราสังเกตเลยเจ้าอย่างที่คุกบุตรด้านนี้เนี่ยถ้าอุจิโนเปลี่ยนยังไงเอาละเราเสียบีโร่ในกองโจเปลี่ยนยังไงบ่บ่าวสุดาเราที่เจ้าอย่างที่เราเอเชียนู้นเราจะบาร์เรนเนี่ยพิเคเรเจ้าอย่างที่คุกเราไม่เอา
เราเจนโนยิ่งอยู่ยิ่งเนี่ยปฏิบัติเอาเทียนชาเรตเอาดันเดบุนั่นสุลากอดิงาเอาดันสุบิโรเจนโนมูลาบันนาตาปารีโรเรมาปันเดนทาร์เอริเอาดันมาเจนโนนั่นนันดียาเย่กิมิลาเย่คุบิโอเนเรอนุโรดายนั่นมันที่มีจิตตัวมาอย่างนั้นจะบีจาวาบีเจนันดียาเย่เชิงกิมิลาเย่เชิงนุโรดายเอแต่ตัวเรามา เด็กเอ๋กูเสียงยาเยอะกูเชิงกันไปแล้วเชิงยันตาตาเนี่ยจ้าเด็กเจ้าหนี้ที่สาวไปแล้วเนี่ยละดีอีเสียงเมื่อเด็กเชิงยันตาตาเนี่ยนั่นบ่ด้วยเอริโตว่ามาสาวเนี่ยเด็กโตสาวเดียวสิเป็นสิวมาเอาไว้มาคำดีเด้อเอร่าตะขาดอมยาสวาเบียกาจ้าลาละเอริโอจ้าลาดอมยาสวาเบียกาตามันนี่ทำอยู่เนี่ยจ้าลาดอมยาสวาเบียมาไม่ติวตามันยันตาว่าลูกไปเทนเอริโตสาวะแต่จังยันยี่เจ็บบาร์เลยดีเนี่ยมาอยู่กองนัดต้องยาวมีเมียสวาเนี่ยจ้าบาร์
ကျားတဲ့ကကြတော့ထွက်လာပြီးတော့မတားနဲ့ဒါတို့ရဲ့ဆရာမြတ်စွာဘုရားအဲ့ဒီကြတော့မှအကုန်လုံးကြားပြတယ်လေကြိုးစားကြတာပေါ့နော်အဲ့ဒီမှာတင်းတို့သုံးယောက်ညီညွတ်မှုရှိရလားဆိုတော့နှုတ်နဲ့ရေကိုရောထားတယ်လို့မျိုးပဲဘယ်လိုစိတ်ထားလဲကြောင့်ညီညွတ်ကြတာတုံးဆိုတော့ကိုယ့်ရဲ့သဘောထားကိုဘယ်တော့မှရှည်တမ်းမတင်ဘူးကျန်တဲ့နှစ်ပိုင်းရဲ့သဘောထားကိုပဲရှည်တမ်းတင်တယ်သုံးပိုင်းလုံး
ကျွန်တော်တို့ကတော့ဒီကနေ့ဒီနေ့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 ကျွန
ဒီကောင်းကြလေးဆိုတာကမြတ်စွာဘုရားရှင်ကိုရမျက်ကြီးရောနော်အရှင်တန်တရားရောအရှင်ကိမီလာရောနော်အရှင်အနုဒ္ဓရာကိုဒီအမျိုးကောင်းသားတွေဟာဒီတော်ထဲမှာမြင့်မြတ်စွာနေနေကြတာဒီဝိဇိတန်သားတွေဟာအလွန်ကံကောင်းကြတယ်နော်သူတို့ကိုအနေဆုံးကြည်ညိုမှုနဲ့ဖူးမြော်ကြမယ်ဆိုရင်တော့မှတော့ကောင်းကျိုးချမ်းသာကိုအများကြီးရနိုင်တယ်ဆိုတာကိုညင်ညွန့်ပြီးတော့အဲ့ဒီဒီကပရာသနာနတ်ကအလိုကြွေးကြော်တာ အဲ့ဒီသူကြွေးကြော်တဲ့အတန်ကိုကြားတော့ဘုံမဇုနတ်တွေကလည်းထပ်ပြီးတော့ကြွေးကြော်တယ်အဲ့ဒီအတန်ပုံစံအတိုင်းအဲ့ဒီကနေဦးဇင်းတို့စတုမာရေနတ်ကစကြွေးကြော်တဲ့နောက်တာဝရင်းသားရာမတုတိတန်တွေမှာလည်းဒီပရဏိမိတံဝတဝတိနောက်ဗြဟ္မာပြည်အထိအဲ့ဒီအတန်ကြီးကိုဟိန်းအောင်ကြွေးကြော်ရတယ်အဲ့ဒါကိုဘုရားစပြီးတော့ကြွေးကြော်လိုက်တော့ဆိုတော့ကနတ်ကလေးကစပြီးတော့ကြွေးကြော်တာအဲ့ဒီမှာမြတ်
ပါဘလို့လဲဆိုတော့သူတို့ဟာအလုံးမြင့်မြတ်စင်ကြယ်စွာနေနေကြတဲ့အတွက်ကြောင့်သူတို့ကိုကြည်ညိုတဲ့စိတ်နဲ့เนาะအချိန်ကုန်သွားမှာဆိုအဲ့ဒီပုံကိုယ်အတွက်ကောင်းကျိုးချမ်းသာများကြီးရနိုင်တယ်အနေဆုံးအနေဆုံးပေါ့เนาะဒါကြောင့်မလို့ကိုကိုကိုเนาะမြင့်မြတ်မြတ်ကောင်းကောင်းမွန်မွန်နေခြင်းဟာပတ်ဝန်းကျင်ကိုအများကြီးကောင်းမွန်သွားစေတယ်ဆိုတဲ့အမြင်ကိုရသိခြင်းလို့ဒီအကြောင်းအရာလေးကိုအရ
ကိုယ်ကိုယ်ပေါ်လာပြီဆိုလို့ရှိရင်အဲ့ဒီအမျိုးအတွက်အများကြီးအကျိုးရှိတယ်အများကြီးချမ်းသာနိုင်တယ်ဒါကိုယ့်ရဲ့ဆွေမျိုးဆိုလို့ရှိရင်ဒီပုဂ္ဂိုလ်ရဲ့အကြောင်းကဒါမှပုဂ္ဂိုလ်ရဲ့မျက်စာရင်တော့ကောင်းတယ်မှာအများကြီးရှိနေတာပေါ့ဟုတ်တယ်မဟုတ်လားနောက်ပိတ်တတ်တို့ဒါစဉ်းစားကြည့်လေနောက်ကိုယ့်ရဲ့အမျိုးဆွေတွေကနောက်အလွန်ကြီးညိုစရာကောင်းတယ်နောက်အကျင့်စာရိတ္တနဲ
အတော့ကုန်ခရရနာဖြစ်ပြီးတော့ဇံပင်ကြီးနဲ့ပြည့်စုံတယ်တကယ်အမြင့်မားဆုံးအကြီးအသေးတွေကိုပိုင်ဆိုင်ထားတဲ့ပုဂ္ဂိုလ်တွေဒါကြောင့်အကျဉ်းမျိုးမှာဒီလိုသူတော်ကောင်းပေါ်ထွန်းလာတယ်ဆိုအဲ့ဒီအမျိုးချမ်းသာလိမ့်မယ်ဟုတ်လားတခါအကျဉ်းရွာမှာနော်ဒီလိုသူတော်ကောင်းမျိုးပေါ်လာမှာဆိုအဲ့ဒီရွာချမ်းသာလိမ့်မယ်အကျဉ်းမျိုးမှာအကျဉ်းတိုင်းပြည်မှာအဆင်ဆင်ဟောတယ်နော်
ေတဲ့ပတ်ဝန်းကျင်ကိုအများကြီး
ကောင်းမွန်သွားစေတယ်ဆိုတာအဓိကအဲ့ဒါလေးကိုနားလည်စေချင်တာဟုတ်လားအဲ့တော့ဒကာတော်မတို့ဦးဇင်းတို့တွေစဉ်းစားနေရရှိတာကကိုယ်လည်းပဲကိုယ်ထွာလေးနဲ့ကိုပေါ့လေဟုတ်လားဒကာတော်မတို့လည်းကိုယ့်အကိုကိုယ်တိုင်းတာလေးနဲ့ကိုယ့်အကိုကောင်းအောင်နေမယ်ဆိုနေလို့မရဘူးလားရအောင်နော်လူလည်းလူလျောက်ရဟန်းလည်းရဟန်းလျောက်ကိုတည်ရင်တည်တယ်လို့ကိုနားလည်းရင်နားလည်းတယ်လို့ကိုယုံကြည်ရင်ယုံကြည်တယ်လ
ကိုယ်နဲ့ထိဆက်ရပတ်ဝန်းကျင်ဟာကိုကြောင့်အများကြီးနှလုံးစိတ်ဝမ်းငြိမ်းချမ်းမှုကြည်နှုံမှုနှစ်သက်မှုအားကြမှုဒါတွေမရနိုင်ဘူးလားရနိုင်တယ်အဲ့ဒါဘာဖြစ်သွားလဲကိုကြောင့်ကောင်းသွားတာပေါ့ဟုတ်လားဒါကြောင့်ကောင်းရတာလောက်ကောင်းတာလောကမှာမရှိဘူးအပြန်လားအပြန်တယ်လေစဉ်းစားကြည့်သေးတယ်ဆိုးရတာလောက်ဆိုးရတယ်မရှိဘူးလို့နားလဲသေးတယ် လူတယောက်ကောင်းလို့ရှိရင်ကျန်တဲ့ထိဆက်ရနေဆက်ကိုကောင်းသွားကြည့်တယ်ဆိုရင်လူတယောက်ဆိုးပြီဆိုလို့ရှိရင်လည်းဘာဖြစ်မလို့ကျန်တာတွေကိုထိဆက်မှုရှိရပဲနော်ထိခိုက်မှုမရှိဘူးလားရှိတာပါနော်ဒါကြောင့်မြတ်စွာဘုရားကနော်ဘေးဟူသမျှအန်တရာဟူသမျှနော်လူမိုက်တွေစီကကြီးလာတာပညာရှိတွေစီကလာရုံထုံးတာမရှိဘူးတဲ့နော်အကြီးရိုးလေးနဲ့နဲ့တစ်ရွက်၆လေးနဲ့မိုးပြီးတော့ဖြစ်ကြတဲ့ဆောက်ထားတဲ့တ
ကောင်းပြီဆိုလို့ရှိရင်လည်းပတ်ဝန်းကျင်ကိုကောင်းမြတ်မှုနဲ့ငြိမ်းချမ်းမှုနဲ့ကုသတော်တာကိုမရှိဘူးလားရှိတယ်။ကောင်းပြီဆိုလို့ရှိရင်လည်းပတ်ဝန်းကျင်ကိုကောင်းမြတ်မှုနဲ့ငြိမ်းချမ်းမှုနဲ့ကုသတော်တာကိုမရှိဘူးလားရှိတယ်နော်။ဒီမှာတော့မြတ်စွာဘုရားကဒီအမျိုးကောင်းသားသုံးယောက်ပေါ်ထွန်းလာခြင်းဟာဝိဇိတိုင်းလောက်တဲ့ကိုမြတ်စွာဘုရားမဟုတ်တော့ဘူး။နတ်လူနဲ့တကွာဟောဒီလောက
ကောင်းကောင်းလုပ်တာလည်းလူကပြောတာနဲ့ကောင်းကောင်းမလုပ်ဖဲနဲ့သူများရှောက်ပြောနေတာနဲ့ဘယ်ဟာကအားပါတော့ကောင်းကောင်းလုပ်တာတာအားပါတာဘောဟုတ်တယ်မဟုတ်လားတနည်းအားဖြင့်လည်းပဲကိုကတို့ဒီကောင်းကောင်းနေတဲ့ဒီကောင်းကောင်းလုပ်တာတဲ့အလုပ်တွေများများရှိမှလည်းပဲ သူများကိုကောင်းကောင်းနေရအောင်ပြောတဲ့နေရာမှာကျွမ်းကျင်မှုလည်းရှိမယ်၊လိမ္မာမှုလည်းရှိမယ်။ဟိုပြောရရင်တော့သူများကိုပေးခြင်းနဲ့ဆိုရင်ကိုယ်မှာပေးစရာအရင်ရှိအောင်လုပ်ထားဖို့ဒါပါပဲ။ဟုတ်တယ်မဟုတ်လား။အဲ့တော့ပေးတယ်ဆိုတဲ့နေရာမှာလည်းပဲနောက်စာရေးဝေးရေးနေရေးကျမ်းမာရေးပြည်လည်းဖို့အတွက်လောက်ပေးတာနဲ့နောက်အသိဉာဏ်ပြည့်စုံဖို့ဆိုပြီးတော့နောက်အသိဉာဏ်ရရှိရေးဆိုပြီးတော့အသိဉာ
เนาะสุจาบะตุจุ้ยเดเนาะตะตะลงกูจุ้ยနိုင်มะล่ะဟုတ်လားไก่ตะบัวลงจุ้ยနိုင်เนี่ยชวนတော့နောက်ဘัวဆက်จุ้ยနိုင်มะล่ะနောက်ဘัวခဏရှိနေဒီအင့ယောဂါကဆက်ပြီးတော့ဘัวတိုင်းပါလာပဲလေဟုတ်တယ်မဟုတ်လားဟာရကတော့လိုအပ်နေတာကြီးပဲဟုတ်လားအဲ့တကယ်တမ်းကเนาะဇေဟပြတ်တဲ့เนาะပေးခြင်းကဘာကိုပေးသွားတာတုံးလို့မေးဘယ်လိုပြောလဲဒီအတိညာကိုပေးသွားတာအစားဝင်နေပေးတာလား ဟုတ်ပါဘူးအတိညာပေးတာအစာဝင်နေရေးပေးတာလားဟုတ်ပါဘူးအတိညာပေးတာအစာဝင်နေရေးလောက်ကတော့ထဲ့မပြောဘူးเนาะကုသိုလ်ကောင်းမှုလုပ်ခန်းခြင်းကိုကအစာဝင်နေရေးကိုပေးတယ်လို့ပြောမယ်ဆိုရင်ကပြောလို့မရဘူးလားဒါပေမဲ့အဲ့ဒါကဘာလဲမပြောပါတော့ဘူးเนาะတကယ်တကယ်ဘာကပြောပါတော့တာတော့အတိညာပေးတာကပြောပါတော့တာအဲ့ဒါလေးတွေကလည်းပဲစောစောကပြောခဲ့တဲ့ဒေသနာနဲ့ဆက်ဆက်ပြီးတော့တွေးဖို့ဒါဥစဉ်ကက
ဟုတ်ရဲ့လားနော်ဒါကြောင့်မြတ်စွာဘုရားကဒီအမျိုးကောင်းသာတုံးယောက်လောကကြီးမှာပေါ်ထွန်းလာခြင်းဟာလောကကြီးကောင်းကျိုးချမ်းသာရရှိဖို့အတွက်ဖြစ်တယ်လို့ဒီလောက်ထိတော့ပြောထားတာဟုတ်ရဲ့လားအေးအဲ့တော့ဦးဇင်းတို့ဆက်ပြီးတော့ဗာပြောခြင်းတော့ဆိုတော့နော်ဏီကုံကျုပ်နော်အရှင်တို့ဒါပရိနိဗ္ဗာန်စံတဲ့အကြောင်းအရာလေနော်ထင်းထင်းရှားရှားမှတ်တမ်းတင်ထားတာကိုမတွေ့ရပြန်ဘူးဟုတ်လားမတွေ့
ဆိုတော့ဥစဉ်တို့မြတ်စွာဘုရားပြိဋိဘံဆံတဲ့အခါမှာရှင်တို့ဒါအနာမရှိတယ်နော်ရှင်တို့ဒါအနာမရှိတယ်အဲ့ဒီမှာဥစဉ်တို့မြတ်စွာဘုရားပြိဋိဘံဆံကနေဟိုဆံနေကိုစုံအောင်မြတ်စွာဘုရားဝင်စားတယ်နော်ဆံနေကိုစုံအောင်ဝင်စားပြီးတော့နေရောဓသမဘဝင်စားလိုက်တယ်နေရောဓသမဘဝင်စားတဲ့အခါဝင်လေထွက်လေကငြိမ့်သွားတယ်ဝင်လေထွက်လေမရှိတော့အဲ့ဒီအချိန်မှာရှင်အနန္ဒကအလန့်တကြား အရှင်အနုရမြတ်စွာဘုရားပြိဋိဘံဆံတော်ပြီလားမေးတာမေးတဲ့အခါကျတော့ရှင်အနုရကအနန္တဟာတဲ့မြတ်စွာဘုရားပြိဋိဘံမဆံသေးဘူးဒါဒီရောဓသမဘဝင်စားနေတာဒါခဏနေမြတ်စွာဘုရားပြိဋိဘံဆံတော့ပဲဒီရောဓသမဘဝင်စားနေတာကိုအနုရတိတယ်ဘာလို့တိတယ်ဆိုတော့စောစောကမြတ်စွာဘုရားကပထမဇံကနေဒုတိယဇံတတိယဇံအဲ့လိုဇံတွေကိုအစအနေအဆုံးအဆုံးကနေအစအနုလုံးပြိလုံးဝင်စားတဲ့ချိန်မှာသူကလည်းမြတ်စွာဘုရားနဲ့အတူလ
ဒီနေ့နိရောဓသမဘာဝင်စားမယ်ဆိုတော့သူလည်းအသက်ရှူတာရပ်သွားမယ်ဟုတ်လားဒါကြောင့်နိရောဓသမဘာကဝင်စားနေတယ်လို့သူကောင်းကောင်းပြောနိုင်တယ်အဲ့တော့မြတ်စွာဘုရားကအဲ့ဒီနိရောဓသမဘာကထအပြီးတော့မှတခါပထမဇန်ဒုတိယဇန်တတိယဇန်သတုဒ္ဓဇန်ဝင်စားပြီးတော့အဲ့ဒီသတုဒ္ဓဇန်ရဲ့တော့အချာမဲမှာပြင်းနေမှာစတယ်အဲ့ဒါကိုစားတဲ့ကဘယ်လိုလေးပြောထားတော့ဆိုတော့အကြတဘာကိုအပြီးပိုင်ခွဲခွာသွား
ajuan jamsi andu badi deda prenei ma sanga ni ma dizani. Hola, na dari go miya swa pega andu long prilo wenzara. Na abi bain kwe kwa ni ma trugo no paludaro. Nyamnya nunu lo dare sure dibe. Nam yanu de sura loba ne dikandi ne. Nyanu de dibe lo ro toma te yau seji. Ma te yau se nebo no. Eh, ada biaya na apa orang sura. Asyik nunu raya suanji wo. Miya swa pega ne dandu paludai nado. Sanego aduru lai biro. วันซาไหนล่ะเอาล่ะพี่เราทําเมียสวาเปียปรินิพพานสันตวาบีสรเนาะชากะไม่กินญาติเดยะเนี่ยงูจุยจาเดมีจีบอลูจาเดเล่นญาเดเอาละมองนะเฟ่เหมี่ยวพี่รออิจิเจนกบาเป็ดตะโลမျိုးไอ้นี่มาน้องงูจุยจาอูซุยจาเดไอ้ตอนแล้วเวตูเวตอกะญีอีจองเตียก็ขอมาရှင်โตจาတော့งูจุยจาတော့เนเนาะเนาะดีโลမျိုးชิบอลาเดตบาวะเตียเดยะเปศียะแม่อณีทาโกไม่เปศีวาซีเล่นโตตองดาโล မရနိုင်ဘူးနောက်ကိုယ်ကိုယ်ရမယ်သဘောတရားပြည့်စည်ရမယ်သဘောတရားကိုမြတ်စွာဘုရားရှေးကာလကပဲကျင့်ဖန်များစွာဟောခဲ့တယ်လို့အဲ့လိုမျိုးတောကငြိမ့်ဖို့အတွက်တရားကိုလည်းဘယ်လိုပဲဟောတော့ရှင်တို့လာပဲဟောတယ်တမယစွာဘုရားရဲ့ညီဝံွယ်တော်တဲ့အရှင်မြတ်ကြီးတပါးဟုတ်လားဒေဝဆက်ခုရာမှာဣတရေရတာနော်ဒီအကြောင်းလေးနဲ့ပတ်သက်ပြီးတော့သူပြောထားတဲ့တုတ်တန်နဲ့အများကြီးရှိသေးတယ်အဦးဇင်းကလည်းကောင်း
ဒီဝါစကုကာနယတိတံအနုရုဒ္ဓောဆိုတော့အဲ့လိုမြတ်စွာဘုရား
အဓိပ္ပာယ်စကုအဘိညာဉ်ရတဲ့ယန္တိထဲမှာဒီအနုရုဒ္ဓအတာတို့အမြဲဆုံးဖြစ်တယ်လို့သူ့ရဲ့တခြင်းတုံးကကဝါတသိမ့်ထက်ကဘုရုမုဒ္ဒရာမြတ်စွာဘုရားလက်ထက်ကတောက်တာခဲ့တယ်နော်စုပန်းဆင်းခဲ့တဲ့ဒီစုအရှင်မြတ်စွာဘုရားလက်ထက်မှာပြီးဝပြီးတော့နောက်ဆုံးနော်အနုပါတိဒေတာပြိဋိဘံစံဝင်ပြီးတော့နောက်ရှင်ဘုရားအရှင်သူတို့စံဝင်ရနိဗ္ဗာန်ဆိုတဲ့အငြိမ့်တက်ကိုဝန်ဆောင်
ပြုလို့အထုအတ္တဒါနတိလသမာဓိပညာကုသိုလ်ကောင်းမှုတွေအများကြီးရှိပါတယ်ဟုတ်လားလူဒီလိုမျိုးနာယူကြည်ညိုရတဲ့ကုသိုလ်ကောင်းမှုတွေတကွာပြုလို့အထုအတ္တဒါနတိလသမာဓိပညာကုသိုလ်ကောင်းမှုရှုသလို့ရဲ့စွမ်းတတ္တိကြောင့်ဘုရားတပည့်တော်တို့ဒီမညံဖုန်ညံမျက်နှာပံကိုလင်းမြန်ထုတ်ချောင်းမျက်မှောက်ပြုပါရစေကုန်တော်ဟု ပဒနာအောင်စုပြုကြကုန်ရတည်း